ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ ܘܒܢܝ̈ ܐܘܡܬܢ ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܡܢܕܪܫ ܒܛܝܒܘܬܐ ܕܐܠܗܐ، ܒܥܒܕܐ ܝܘܢ ܐܗܐ ܚܠܩܬܐ، ܐܝܢܝ ܕܝܠܗ ܚܕܐ ܫܫܠܬܐ ܡܢ ܡܙܡܘܪܐ ܕܕܘܝܕ، ܐܝܢܝ ܕܝܠܗ ܡܙܡܘܪܐ ܕ119، ܐܝܟ ܕܗܘܡܙܡܐ ܝܘܢ ܩܐ ܕܝܘܟܘܢ ܒܘܬ ܕܝܗ، ܘܐܕܝܘܡ ܒܬ ܫܩܠܢ ܦܣܘܩܐ ܕܝܠܗ ܥܠ ܒܝܬܐ ܕܕܠܬ، ܣܒܒ ܗܘܡܙܡܐ ܝܘܢ ܪܒܐ ܒܘܬ ܕܐܗܐ ܡܙܡܘܪܐ ܕܝܠܗ ܚܕ ܡܙܡܘܪܐ ܪܒܐ ܝܪܝܟܐ، ܡܨܝܬܘܢ ܕܥܪܝܬܘܢ، ܐܝܟ ܕܗܡܫܐ ܐܡܝܪܐ ܝܘܢ ܓܘ ܫܪܝܬܐ ܕܐܗܐ ܡܙܡܘܪܐ ܘܒܬ ܫܡܥܝܬܘܢ ܟܡܐ ܝܪܝܟܐ ܝܠܗ ܘܦܝܫܐ ܝܠܗ ܒܢܝܐ ܠ22 ܐܬܘܬ̈ܐ. ܐܢܐ ܗܘܡܙܡܢ ܒܘܬ ܒܝܬܐ ܩܕܡܝܐ ܕܝܗܘܐ ܐܠܦ ܘܒܝܬ ܘܓܡܠ، ܐܕܝܘܡ ܒܬ ܗܡܙܡܢ ܩܐ ܕܝܘܟܘܢ ܥܠ ܒܝܬܐ ܕܕܠܬ. ܒܚܙܝܐ ܝܘܚ ܐܗܐ ܕܘܝܕ ܡܠܟܐ ܝܢ ܡܙܡܪܢܐ ܝܢ ܐܗܐ مرنم، ܒܐܡܪܐ ܝܠܗ ܩܕ ܓܘ ܓܪܓܐ ܕ24، ܗܠܒܬ ܒܝܬܐ ܕܕܠܬ ܝܠܗ ܡܢ ܓܪܓܐ ܕ24 ܘܗܠ 32، ܐܝܟ ܕܐܡܝܪܐ ܝܘܢ ܗܡܫܐ ܐܗܐ ܡܙܡܘܪܐ ܝܠܗ ܐܚܟܝ ܬܡܢܝܐ ܓܪ̈ܓܐ ܟܠ ܒܝܬܐ. So ܐܢ ܦܬܚܝܬܘܢ ܟܬܒܐ ܩܕܝܫܐ ܡܢܝ، ܐܝܢܝ ܕܐܝܬܠܘܟܘܢ ܡܙܡܘܪܐ ܕ119، ܒܝܬܐ ܕܕܠܬ، ܡܢ ܓܪܓܐ ܕ25 ܗܠ 32. ܫܪܘܝܐ ܝܠܗ ܒܗܡܙܡܬܗ، ܒܐܡܪܐ ܝܠܗ ܩܕ ܒܠܫܢܐ ܕܝܢ، ܢܦܩܬ ܢܦܫܝ ܠܥܦܪܐ ܐܚܢܢ ܚܡܠܬܟ. ܝܥܢܝ ܒܐܡܪܐ ܝܠܗ ܓܢܝ ܐܝܟ ܕܐܡܪܚ ܕܒܝܠܗ ܠܥܦܪܐ، ܡܚܝ ܠܝ ܐܝܟ ܚܒܪܢܘܟ. ܝܥܢܝ ܡܨܚ ܐܡܪܚ ܡܢ ܓܒܐ ܕܕܘܝܕ ܡܠܟܐ، ܪܘܚܗ ܗܘܝܐ ܗܘܐ، ܐܝܟ ܕܐܡܪܚ ܓܫܘܩܐ ܩܕ ܐܣܩ ܗܘܐ ܠܫܡܝܐ، ܐܝܢܐ ܒܚܙܝܐ ܝܘܚ ܗܕܝܐ ܩܕ ܒܐܡܪܐ ܝܠܗ ܓܢܐ ܕܝܝ ܒܚܦܨܠܗ ܝܢ ܗܘ ܐܚܪܢܐ ܕܘܠܗ ܡܛܝܠܗ ܠܥܦܪܐ. ܘܒܚܙܝܐ ܝܘܚ ܓܘ ܕܐܗܐ ܐܝܟ ܐܝܡܢ ܕܐܕܡ ܚܛܐ ܠܗ، ܒܚܙܝܐ ܝܘܚ ܩܕ ܐܠܗܐ ܠܐ ܐܚܟܝ ܩܡ ܚܫܒܢ ܠܗ ܐܝܟ ܚܕ ܡܝܘܬܐ، ܝܥܢܝ mortal ܗܘܐ ܠܗ، ܐܠܐ ܐܘܦ ܗܪ ܕܗܝ ܥܕܢܐ ܚܛܝܐ، ܝܥܢܝ ܗܘܐ ܠܗ ܚܕ ܐܢܫܐ ܚܛܝܐ. ܩܐ ܒܘܬ ܕܐܗܐ ܐܝܡܢ ܕܝܘܢ ܐܬܐ ܠܗ ܥܠܗ ܐܡܝܪܗ ܩܐ ܕܝܗ ܡܢ ܥܦܪܐ ܝܘܬ ܘܠܥܦܪܐ ܒܬ ܕܥܪܬ، ܝܥܢܝ ܡܢ ܥܦܪܐ ܝܘܬ ܘܠܥܦܪܐ ܒܬ ܕܥܪܬ. ܓܘ تكوين ܝܢ Genesis ܝܢ ܒܪܝܬܐ ܩܦܠܐܘܢ 3 ܘܓܪܓܐ ܕ19. So ܐܗܐ ܕܘܝܕ ܡܠܟܐ ܐܕܝܘܡ ܐܝܡܢ ܒܐܡܪܐ ܝܠܗ ܓܢܝ ܡܛܝܠܗ ܐܝܟ ܠܥܦܪܐ، ܡܚܝ ܠܝ ܐܝܟ ܗܡܙܡܢܘܟ، ܒܚܦܨܠܗ، ܡܨܚ ܐܡܪܚ ܩܕ ܢܝܫܐ ܕܝܗ ܡܢ ܗܡܙܡܬܗ ܝܠܗ ܩܕ ܣܛܢܐ ܡܨܐ ܠܗ ܩܕ ܗܕܟܐ ܡܢܦܠ ܗܘܐ ܠܗ ܓܘ ܓܘܪ̈ܒܐ ܪܒܐ ܪܒܐ ܦܪ̈ܝܫܐ، ܪܒܐ ܪܒܐ ܦܪ̈ܝܫܐ. ܘܒܚܦܨܠܗ ܡܘܬܒ ܠܗܘܢ ܩܘܠܝܬ̈ܐ ܩܡ ܕܝܗ، ܝܥܢܝ ܡܘܬܒ ܠܗܘܢ، ܐܝܟ ܕܐܡܪܚ snares ܩܡ ܕܝܗ، فخات ܩܡ ܕܝܗ، ܩܕ، ܝܥܢܝ ܡܢ ܚܛܝܬܐ ܠܚܛܝܬܐ ܐܙܠ ܗܘܐ، ܡܢ ܢܦܠܬܐ ܠܢܦܠܬܐ ܐܙܠ ܗܘܐ. ܘܩܐ ܒܘܬ ܕܐܗܐ ܕܘܝܕ ܡܠܟܐ ܒܚܙܝܐ ܝܘܚ ܐܘܦ ܓܘ ܡܙܡܘܪܐ ܕܝܗ 51 ܓܪܓܐ ܕ17 ܒܐܡܪܐ ܝܠܗ ܩܕ ܐܠܗܐ ܠܗܕܟܐ ܐܢܫ̈ܐ ܟܐ ܓܫܩ. ܒܐܡܪܐ ܝܠܗ، ܐܢܫܐ ܕܝܠܗ، ܐܠܗܐ ܟܐ ܒܣܡܐ ܠܗ ܒܚܕ ܐܢܫܐ ܕܝܠܗ ܠܒܗ ܫܡܝܛܐ ܘܕܝܠܗ عاجز ܝܢ ܡܪܥܐ. ܩܐ ܒܘܬ ܕܐܗܐ ܪ̈ܚܡܐ ܟܐ ܥܒܕ ܐܠܗ. ܒܘܬ ܕܐܗܐ ܕܘܝܕ ܐܝܡܢ ܕܚܙܐ ܠܗ ܓܢܗ ܩܕ ܚܕܟܐ انحباط ܐܝܬ ܠܗ، ܚܕܟܐ ܟܦܬܐ ܝܠܗ ܓܢܗ، ܨܠܝܬܐ ܝܠܗ ܓܢܗ، ܪܘܚܗ ܓܘ يأس ܝܠܗ، ܓܘ ܥܓܙܬܐ ܝܠܗ، ܒܐܡܪܐ ܝܠܗ ܓܢܝ ܡܛܝܠܗ ܠܥܦܪܐ، ܡܚܝ ܠܝ ܐܝܟ ܗܡܙܡܢܘܟ. ܩܐ ܒܘܬ ܕܐܗܐ ܩܕ ܡܪܡ ܠܗ ܓܢܗ ܡܢ ܕܐܗܐ ܐܗܘܠ. ܕܘܝܕ ܡܠܟܐ ܠܝܬ ܗܘܐ ܠܗ ܚܕܐ ܐܘܪܚܐ ܐܚܪܬܐ، ܝܢ ܗܘ ܡܙܡܪܢܐ ܝܗܘܐ ܕܐܚܟܝ ܡܟܦ ܗܘܐ ܓܢܗ، ܡܟܦ ܗܘܐ ܠܗ ܓܢܗ ܠܥܦܪܐ، ܩܕ، ܝܥܢܝ ܒܚܦܨܠܗ، ܐܝܟ ܕܝܠܗ ܒܐܡܪܐ، ܒܐܡܪܐ ܟܣܢ ܕܒܩ ܠܗ ܠܥܦܪܐ. ܡܙܡܘܪܐ ܕܕܘܝܕ 44 ܘܓܪܓܐ ܕ25. ܐܗܐ ܡܘܕܝ ܝܠܗ؟ ܐܚܢܢ ܐܝܡܢ ܕܒܫܡܥܐ ܝܘܚ، ܒܠܟܐ، ܝܥܢܝ ܚܕܟܡܐ ܡܢܢ ܒܬ ܚܙܝ ܡܘܕܝ ܝܠܗ ܐܢܫܐ ܟܣܢ ܕܒܩ ܠܗ ܠܥܦܪܐ ܘܓܢܝ ܨܠܐ ܠܗ ܗܠ ܥܦܪܐ ܕܝܝ، soul ܕܝܝ، نفسي ܐܝܟ ܕܐܡܪܚ ܨܠܐ ܠܗ ܗܠ ܥܦܪܐ. ܝܥܢܝ ܒܚܕ ܦܨܠܐ ܒܥܐ ܡܚܙܐ ܩܕ، ܝܥܢܝ ܐܢܐ ܝܘܢ ܓܘ ܚܕܐ ܐܚܘܠ ܪܒܐ ܪܒܐ، ܝܘܢ ܓܘ ܪܒܐ stress ܝܘܢ، ܪܒܐ ܝܘܢ depressed، ܪܒܐ ܝܘܢ عاجز، ܡܚܝ ܠܝ، ܣܒܒ ܓܢܝ ܕܘܠܗ ܟܦܠܐ ܐܚܪܢܐ ܠܥܦܪܐ ܡܛܐ ܠܝ، ܡܚܝ ܠܝ ܝܐ ܡܪܝܐ. ܩܕ ܐܚܟܝ ܒܗܡܙܡܢ ܕܝܘܟ ܡܨܬ ܐܢܬܝ ܡܢ ܕܐܗܐ ܥܝܩܘܬܝ، ܡܢ ܕܐܗܐ ܥܦܪܐ ܕܩܒܪܐ، ܩܕ ܐܢܬܝ ܡܩܝܡܬ ܠܝ ܩܕ ܚܝܢ ܐܢܐ ܓܘ ܗܡܙܡܢ̈ܐ ܕܝܘܟ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܓܢܝ ܡܛܐ ܠܗ ܥܠ ܥܦܪܐ. ܘܒܚܙܝܐ ܝܠܗ ܕܘܝܕ ܡܠܟܐ ܗܠܒܬ ܓܘ ܕܐܗܐ، ܗܠܒܬ ܚܕܟܡܐ ܡܦܫܩܢ̈ܐ ܩܕ ܒܐܡܪܐ ܝܢܐ، ܡܢ ܩܕܡ ܕܐܬܢ ܠܕܐܝܢ ܩܕ ܚܕܟܡܐ ܡܦܫܩܢ̈ܐ ܒܐܡܪܐ ܝܢܐ ܩܕ ܐܗܐ ܝܗܘܐ، ܝܥܢܝ، ܒܕܒܩܐ ܡܢ ܗܡܙܡܢ ܕܡܪܢ ܓܢܗ، ܝܥܢܝ ܐܗܐ ܡܙܡܘܪܐ ܝܗܘܐ ܒܘܬ ܡܫܝܚܐ ܐܝܡܢ ܕܝܗܘܐ ܓܘ ܚܫܐ ܘܥܓܙܝܬ̈ܐ ܘܓܘ آلام ܕܝܗ، ܓܘ sufferings ܕܝܗ، ܩܕ ܐܝܡܢ ܕܒܚܙܝܐ ܝܘܚ ܒܓܢܗ ܒܐܡܪܐ ܝܠܗ نفسي ܝܠܗ، ܓܢܐ ܕܝܝ ܝܠܗ ܦܫܡܬܐ ܗܠ ܡܘܬܐ، ܦܫܡܬܐ ܝܠܗ ܓܢܐ ܕܝܝ ܗܠ ܡܘܬܐ. ܐܝܢܐ ܚܕܟܡܐ ܐܚܪ̈ܢܐ ܒܐܡܪܐ ܝܢܐ ܠܐ، ܩܕ ܕܘܝܕ ܡܠܟܐ ܐܗܐ ܒܐܡܪܐ ܝܠܗ ܩܕ، ܝܥܢܝ، ܓܢܝ لصقت ܐܝܟ ܕܐܡܪܚ، ܗܕܟܐ ܝܠܗ ܕܒܫ ܠܗ ܒܐܪܥܐ، ܡܢ ܥܓܙܝܬ̈ܐ ܘܡܢ ܬܢܚܝܬ̈ܐ، ܝܗܘܐ ܕܘܝܕ ܡܠܟܐ ܒܘܬ ܓܢܗ ܗܡܙܘܡܐ ܝܗܘܐ. ܘܗܠܒܬ ܐܗܐ ܗܡܙܡܬܐ ܝܥܢܝ ܒܠܟܐ ܩܐ ܝܘܪܘܦܢܝ̈ܐ، ܩܐ ܓܘ غرب، West، ܐܢܫ̈ܐ ܠܐ ܦܪܡܝܐ ܝܠܗ. ܝܥܢܝ ܡܘܕܝ ܚܕ ܐܢܫܐ ܓܢܗ ܝܢ ܟܣܗ ܕܒܫ ܠܗ ܠܐܪܥܐ، ܠܥܦܪܐ. ܒܘܫ ܙܘܕܐ ܐܢܐ عبارات، ܐܢܐ descriptions ܐܝܟ ܕܐܡܪܚ ܐܝܡܢ ܕܦܝܫܝ ܝܗܒܐ، ܦܝܫܝ ܗܘܡܙܡܐ ܒܘܬ ܐܢܫ̈ܐ ܡܕܢܚܝ̈ܐ. ܐܢܫ̈ܐ ܡܕܢܚܝ̈ܐ ܐܝܬ ܠܗܘܢ ܐܗܐ عادة. ܐܝܡܢ ܩܐ ܛܘܦܣܐ، ܚܕ ܐܢܫܐ، ܐܝܟ ܕܐܡܪܚ، ܗܪ ܕܘܝܕ ܡܠܟܐ ܫܒܘܩ ܫܩܠܚ ܠܗ، ܐܝܡܢ ܕܓܢܗ ܝܗܘܐ ܓܘ ܚܕ ܐܚܘܠ ܪܒܐ ܪܒܐ عاجز، ܝܥܢܝ، ܐܝܡܢ ܕܚܕ ܐܢܫܐ ܒܪܘܢܗ ܡܝܬ ܗܘܐ، ܢܦܠܝ ܗܘܘ ܥܠ ܥܦܪܐ ܘܫܪܝ ܗܘܘ ܒܕܪܝܐ ܥܦܪܐ ܥܠ ܓܢܗ، ܘܐܕܝܘܡ ܙܐ ܗܠ ܐܕܝܘܡ ܓܘ عادة ܕܐܢܫ̈ܐ ܕܡܕܢܚܐ ܟܐ ܥܒܕܝ ܐܝܡܢ ܕܗܘܝ ܠܗܘܢ ܚܕ ܡܘܬܢܐ، ܟܐ ܒܟܝ ܪܦܝ ܠܗ ܓܢܗ ܥܠ ܐܪܥܐ ܘܫܪܝ ܥܦܪܐ ܒܕܪܝܐ ܒܪܝܫܗ. ܗܪ ܗܕܟ ܙܐ ܐܘܦ، ܐܡܪܚ، ܐܝܘܒ ܟܐܢܐ، ܐܝܡܢ ܕܒܚܙܝܐ ܝܘܚ ܓܘ ܩܦܠܐܘܢ 1 ܘܓܪܓܐ ܕ20، ܐܝܡܢ ܒܥܒܪܐ ܝܠܗ ܓܘ ܕܐܢܝ ܚܫ̈ܐ ܕܝܠܗ ܟܠ ܡܢܕܝ ܬܠܘܩܐ، ܓܢܗ ܪܦܘܝܐ ܝܠܗ ܠܐܪܥܐ ܘܥܦܪܐ ܒܕܪܝܐ ܥܠ ܓܢܗ. So ܐܗܐ ܝܗܘܐ ܚܕܐ عادة، ܝܗܘܐ ܚܕܐ عادة ܡܕܢܚܝܬܐ، ܠܐ ܝܠܗ عادة ܕܐܝܬܢ ܓܘ ܡܥܪܒܐ. ܐܝܢܐ ܕܘܝܕ ܡܠܟܐ ܒܐܡܪܐ ܝܠܗ، ܐܢܐ ܝܘܢ ܗܕܝܐ ܓܘ ܕܗܝ ܐܚܘܠ، ܗܕܟ ܝܘܢ، ܝܥܢܝ ܣܛܢܐ، ܕܫܡܢ̈ܐ ܕܝܝ، ܟܠܗ ܝܢܐ ܓܪܘܒܐ ܩܕ ܡܢܦܠܝ ܠܝ. ܐܚܪܢܐ ܕܘܠܗ ܓܢܝ، ܐܝܟ ܕܐܡܪܚ ܬܠܝܩ ܠܗ، ܦܘܪܦܣ ܠܗ، ܐܢܐ ܕܘܢ ܡܛܝܐ ܠܥܦܪܐ، ܝܥܢܝ ܗܕܟܐ ܝܘܢ ܐܢܐ ܒܚܕ ܓܗܐ ܨܠܝܐ ܝܘܢ ܝܐ ܡܪܝܐ. ܡܚܝ ܠܝ ܒܗܡܙܡܢ̈ܐ ܕܝܘܟ. ܠܐ ܝܠܗ ܒܐܡܪܐ ܕܘܝܕ ܡܠܟܐ، ܐܢܐ ܡܨܢ ܩܝܡܢ، ܐܘܦܢ ܝܘܢ ܡܠܟܐ، ܡܨܢ ܩܝܡܢ. ܠܐ، ܒܐܡܪܐ ܝܠܗ ܡܚܝ ܠܝ ܒܗܡܙܡܢܘܟ، ܝܥܢܝ ܫܒܘܩ ܚܝܢ ܒܗܡܙܡܢ̈ܐ ܕܝܘܟ. ܒܪܝܫܐ ܝܠܗ ܕܘܝܕ ܡܠܟܐ ܒܓܢܗ، ܩܕ ܐܢܫܐ ܠܐ ܡܨܐ ܩܕ ܡܛܐ ܠܚܕܐ ܐܚܘܠ ܕܝܠܗ ܓܘ ܪܒܐ ܥܝܩܘܬܐ، ܪܒܐ ܓܘ depression ܥܒܝܪܐ ܝܠܗ، ܓܘ ܥܓܙܬܐ، ܓܘ ضيق ܥܒܝܪܐ ܝܠܗ، ܓܘ ܟܠ ܐܚܘܠ ܠܐ ܡܨܐ ܕܦܠܛ ܡܢܗ ܐܢ ܠܐ ܗܘܝܐ ܗܝܒܝܗ ܒܡܪܝܐ. ܩܐ ܒܘܬ ܕܐܗܐ ܐܚܢܢ ܐܝܡܢ ܣܢܩܚ ܠܐܠܗܐ، ܐܝܡܢ ܢܦܠܚ ܓܘ ܐܚܘܠܬ̈ܐ ܪܒܐ ܟܬܘܢ، ܪܒܐ ܣܢܝܩܐ ܝܘܚ ܐܘܦ ܐܚܢܢ ܐܝܟ ܕܘܝܕ ܡܠܟܐ ܩܕ ܕܥܪܚ ܕܐܡܪܚ، ܝܐ ܡܪܝܐ، ܡܚܝ ܠܢ ܒܗܡܙܡܢ̈ܐ ܕܝܘܟ، ܩܕ ܡܨܚ ܟܠܚ ܓܘ ܕܗܝ ܐܚܘܠ ܟܬܘܢ ܕܝܘܚ ܥܒܪܐ ܓܘܗ، ܣܒܒ ܗܡܙܡܢ̈ܐ ܕܐܠܗܐ ܝܢܐ ܚܝ̈ܐ، ܝܢܐ ܚܝ̈ܐ، ܝܠܗ ܪܘܚܐ، ܘܗܪ ܒܕܗܝ ܥܕܢܐ ܙܐ ܝܠܗ ܚܝ̈ܐ. ܩܐ ܒܘܬ ܕܐܗܐ ܐܚܢܢ ܣܢܝܩܐ ܝܘܚ ܠܗܡܙܡܢ ܕܡܪܝܐ ܩܕ ܓܘ ܕܐܢܝ ܐܚܘܠܬ̈ܐ ܕܢܦܠܚ ܓܘܗ ܦܝܫܚ ܗܘܝܪ̈ܐ ܘܣܢܝܕ̈ܐ ܐܝܡܢ ܒܥܒܪܐ ܝܘܚ ܓܘ ܗܕܟܐ ܟܬܘܢܘܝܬ̈ܐ. ܘܗܪ ܒܕܗܝ ܥܕܢܐ ܙܐ ܩܕ ܕܘܝܕ ܡܠܟܐ، ܝܥܢܝ ܒܓܢܗ ܡܘܕܘܝܐ ܝܠܗ، ܝܥܢܝ ܩܕ ܓܢܗ ܗܕܟܐ ܝܠܗ ܟܦܬܐ ܥܠ ܐܪܥܐ، ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܒܪܝܫܐ ܝܠܗ ܒܓܢܗ ܩܕ ܝܗܘܐ ܓܘ ܚܛܝܬܐ، ܝܥܢܝ ܚܛܝܬܐ، ܐܡܪܚ ܟܐ ܡܟܦܐ ܠܗ ܒܪܢܫܐ ܠܟܦܘܬܐ ܪܒܐ ܪܒܐ ܥܡܘܩܬܐ. ܝܥܢܝ ܒܚܕ ܦܨܠܐ ܡܨܢ ܐܡܪܢ، ܟܠ ܓܢܐ، ܟܠ soul، نفس ܕܗܘܝܐ ܐܡܪܚ، ܕܗܘܝܐ ܚܛܝܬܐ، ܕܡܓܕ ܟܐ ܦܝܫܐ ܕܡܝܬܐ ܐܝܟ ܕܐܢ ܐܝ ܟܦܬܐ ܝܠܗ ܥܠ ܐܪܥܐ ܘܕܒܝܫܬܐ ܝܠܗ ܥܠ ܐܪܥܐ، ܣܒܒ ܚܛܝܬܐ ܗܡܫܐ ܟܐ ܡܚܦܐ ܠܗ ܒܪܢܫܐ ܘܠܐ ܝܗܒܐ ܠܗ ܚܕ ܚܘܪܦܬܘܬܐ ܩܡ ܐܠܗܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܐܢܢܩܝܬܐ ܝܠܗ ܐܚܢܢ ܐܝܡܢ ܓܘ ܗܕܟܐ ܐܗܘܠܬ ܗܘܝܐ ܝܘܚ ܩܕ ܢܦܠܚ، ܢܦܝܠܐ ܝܘܚ، ܩܕ ܩܝܡܚ ܒܣܢܕܬܢ ܠܐܠܗܐ ܘܒܕܪܝܬܢ ܗܝܒܝܢ ܥܠ ܡܪܝܐ. ܐܝܟ ܒܐܡܪܐ ܝܠܗ ܙܐ ܐܘܦ ܓܘ تثنية ܝܢ ܬܢܝܢ ܢܡܘܣܐ، ܒܐܡܪܐ ܝܠܗ ܒܬܪ ܡܪܝܐ ܐܠܗܘܟ ܐܙܠܬ ܘܐܡܪܚ ܐܣܪܬ ܒܝܗ، تلتصق به، ܒܬܪ ܡܪܝܐ ܐܠܗܘܟ ܐܙܠܬ ܘܐܣܪܬ ܒܝܗ، ܩܕ ܡܪܝܐ ܐܠܗܐ ܡܪܡ ܠܘܟ ܡܢ ܟܠܗ ܐܗܘܠܬ ܕܝܘܬ ܟܬܘܢ ܝܢ ܢܦܝܠܐ ܓܘܗ. ܘܗܪ ܒܕܗܝ ܥܕܢܐ ܙܐ، ܐܝܟ ܕܐܢ ܐܗܐ ܡܙܡܪܢܐ ܝܢ ܕܘܝܕ ܡܠܟܐ ܒܓܢܗ ܒܐܡܪܐ ܝܠܗ ܩܕ ܓܢܝ ܢܦܠ ܠܗ ܥܠ ܥܦܪܐ، ܡܛܐ ܠܗ ܥܠ ܥܦܪܐ ܝܢ ܛܒܥ ܠܗ ܥܠ ܥܦܪܐ، ܒܚܦܨܠܗ ܝܠܗ ܩܕ ܚܛܝܬܐ ܐܝܟ ܕܐܢ ܟܐ ܡܕܡܘܝܐ ܝܠܗ ܠܣܛܢܐ، ܝܢ ܡܕܡܘܝܐ ܝܠܗ ܠܕܗܘ ܚܘܘܐ، ܐܝܡܢ ܕܐܠܗܐ ܩܡ ܠܝܛ ܠܗ ܐܡܝܪܗ ܩܐ ܕܝܗ، ܥܠ ܟܣܘܟ ܒܬ ܓܘܓܬ ܘܐܟܠܬܘܟ ܥܦܪܐ ܒܬ ܗܘܝܐ ܟܠܗ ܝܘܡܢ̈ܐ ܕܚܝܘܟ. So ܗܕܟܐ ܝܠܗ ܚܛܝܬܐ ܟܐ ܡܟܦܐ ܠܗ ܒܪܢܫܐ. ܘܐܗܐ ܕܐܡܝܪܐ ܠܗ ܡܪܝܐ ܩܐ ܚܘܘܐ ܝܠܗ، ܒܬ ܩܪܝܬܘܢ ܝܠܗ ܓܘ تكوين ܝܢ Genesis ܡܢܕܪܫ ܩܦܠܐܘܢ 3 ܘܓܪܓܐ ܕ14. ܩܐ ܒܘܬ ܕܐܗܐ ܕܘܝܕ ܡܠܟܐ ܒܨܪܚܐ ܝܠܗ ܘܒܐܡܪܐ ܝܠܗ، ܝܐ ܡܪܝܐ، ܡܚܝ ܠܝ ܒܗܡܙܡܢܘܟ، ܦܠܛ ܠܝ ܐܢܐ ܒܪܘܚܘܟ ܩܕܝܫܐ ܡܢ ܕܐܗܐ ܩܒܪܐ، ܡܢ ܕܐܗܐ ܥܦܪܐ، ܡܢ ܕܐܗܐ ܐܝܩܘܬܐ ܕܝܘܢ ܓܘܗ، ܩܕ ܝܗܒܬ ܠܝ ܐܢܬ ܚܝ̈ܐ ܕܦܝܫܝ ܒܫܦܩܬܘܟ ܩܕ ܐܢܐ ܦܝܫܘܢ ܡܘܪܡܐ ܠܫܡܝܐ ܥܠܝܐ. ܚܪܬܐ ܓܘ ܓܪܓܐ ܕ26 ܒܚܙܝܐ ܝܘܚ ܒܐܡܪܐ ܝܠܗ ܕܘܝܕ ܡܠܟܐ، ܐܢܐ ܚܙܝܬܘܢ ܒܐܡܪܐ ܚܕܟܡܐ ܓܗ̈ܐ ܕܘܝܕ ܡܠܟܐ، ܚܕܟܡܐ ܓܗ̈ܐ ܒܠܟܐ ܚܕ مرنم ܝܠܗ، ܐܝܢܐ ܐܚܢܢ ܗܝܡܢܘܬܢ ܟܐ ܗܡܢܚ ܩܕ ܕܘܝܕ ܡܠܟܐ ܒܘܫ ܙܘܕܐ ܝܠܗ ܟܬܘܒܐ ܕܐܗܐ ܡܙܡܘܪܐ. ܓܘ ܓܪܓܐ ܕ26 ܒܐܡܪܐ ܝܠܗ، ܐܘܪ̈ܚܬܝ ܗܘܩܝ ܠܝ ܘܩܡ ܓܘܒܬ ܠܝ، ܡܠܦ ܠܝ ܩܢܘܢܘܟ. ܝܥܢܝ ܐܘܪܚܐ ܕܦܘܩܕܢܝܟ ܚܘܢ ܘܐܪܢܒܬܐ ܕܡܪܥܬܟ، ܐܝܟ ܕܝܠܗ ܒܐܡܪܐ ܒܠܫܢܐ ܥܬܝܩܐ. ܒܐܡܪܐ ܝܠܗ ܕܘܝܕ ܡܠܟܐ، ܐܘܪ̈ܚܬܝ ܗܘܩܝ ܠܝ. ܝܥܢܝ ܕܘܝܕ ܡܠܟܐ ܚܕ ܡܢܕܝ ܒܣܝܡܐ ܐܝܬ ܗܘܐ ܓܘܗ، ܩܕ ܐܦܢ ܝܗܘܐ ܡܠܟܐ ܘܝܗܘܐ ܢܒܝܐ ܘܝܗܘܐ ܟܠ ܡܢܕܝ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܐܝܬ ܗܘܐ ܠܗ ܚܕ ܡܢܕܝ ܪܒܐ ܫܦܝܪܐ ܓܘܗ، ܩܕ ܐܗܐ ܩܘܪܒܝܘܬܗ ܡܢ ܐܠܗܐ، ܐܝܟ ܕܐܢ ܠܒܗ ܦܬܚ ܗܘܐ ܠܗ ܩܐ ܡܪܝܐ. ܟܐ ܡܕܥ ܗܘܐ ܩܐ ܡܪܝܐ ܡܘܕܝ ܝܠܗ، ܓܘ ܕܡܢܝ ܐܗܘܠ ܒܚܝܐ ܝܠܗ. ܟܐ ܡܕܥ ܗܘܐ، اعتراف ܝܥܒܕ ܗܘܐ، confess ܝܥܒܕ ܗܘܐ ܐܘܦ ܒܚܛܝܬ̈ܐ ܕܝܗ. ܒܐܡܪܐ ܝܠܗ ܚܛܝܬ̈ܝ، ܕܘܝܕ ܡܠܟܐ ܒܐܡܪܐ ܝܠܗ ܚܛܝܬ̈ܝ ܡܢܘܟ ܠܐ ܝܢܐ ܛܫܝ̈ܐ، ܐܢܬ ܟܠ ܡܢܕܝ ܟܐ ܝܕܥܬ ܝܐ ܡܪܝܐ. So ܐܝܬ ܗܘܐ ܠܗ ܐܗܐ صلة، ܐܝܬ ܗܘܐ ܠܗ ܐܗܐ relationship، ܐܝܬ ܗܘܐ ܠܗ ܐܗܐ علاقة ܪܒܐ ܒܣܝܡܬܐ ܒܡܪܝܐ. ܟܐ ܡܘܕܝ ܗܘܐ، ܡܘܕܘܝܐ ܝܠܗ، ܒܐܡܪܐ ܝܠܗ ܐܢܐ ܐܘܪ̈ܚܬܝ ܩܡ ܡܕܥܢ ܠܗܘܢ ܩܐ ܕܝܘܟ، ܘܐܡܪܚ، ܐܢܐ ܣܢܝܩܐ ܝܘܢ ܗܕܝܐ ܠܗܝܪܬܐ ܕܝܘܟ. ܝܥܢܝ ܟܠܗ ܠܒܗ ܕܘܝܕ ܡܠܟܐ ܩܡ ܦܬܚ ܠܗ ܩܐ ܡܪܝܐ. ܝܥܢܝ، ܘܒܚܙܝܐ ܝܘܚ ܐܝܡܢ ܕܠܒܗ ܦܬܚܐ ܝܠܗ ܩܐ ܡܪܝܐ ܒܘܬ ܚܛܝܬ̈ܗ، ܒܐܡܪܐ ܝܠܗ، ܘܐܢܬ ܡܘܕܝ ܒܐܡܪܐ ܐܢܬ ܩܡ ܓܘܒܬ ܠܝ. ܗܢܘ ܕܝܢ ܐܢܬ ܝܥܢܝ استجبت لي. ܝܥܢܝ ܐܢܬ ܫܡܥ ܠܘܟ، you heard my sorrows، ܐܢܐ ܡܘܕܝ ܕܐܡܪܚ ܠܗܘܢ، ܐܝܩܘܝܬ̈ܐ، ܩܡ ܫܡܥܬ ܠܝ ܝܐ ܡܪܝܐ. ܝܥܢܝ ܒܚܦܨܠܗ ܐܝܡܢ ܕܐܚܢܢ ܠܒܢ ܦܬܚܚ ܠܗ ܩܡ ܐܠܗܐ ܡܘܕܚ ܒܚܛܝܬ̈ܢ، ܐܝܡܢ ܕܡܘܕܚ ܒܚܛܝܬ̈ܢ، ܡܪܝܐ ܝܠܗ ܫܒܘܩܐ. ܡܪܝܐ ܣܒܒ ܒܙܩܝܦܗ ܡܪܢ ܝܫܘܥ ܡܫܝܚܐ ܡܝܬ ܠܗ ܩܕ ܛܥܢ ܠܗܘܢ ܚܛܝܬ̈ܢ. ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܩܐ ܒܘܬ ܕܐܗܐ ܡܫܝܚܐ ܐܬܐ ܠܗ ܒܘܬ ܕܝܝ ܚܛܝܐ، ܒܘܬ ܕܝܘܟ ܘܒܘܬ ܕܝܟܝ، ܩܕ ܚܛܝܬܢ ܫܩܠ ܠܗ. ܩܐ ܒܘܬ ܕܐܗܐ ܗܝܟ ܥܕܢܐ ܠܐ ܙܕܥܚ ܡܢ ܒܒܢ ܫܡܝܢܐ، ܗܝܟ ܥܕܢܐ ܠܐ ܙܕܥܚ ܡܢ ܡܪܢ ܝܫܘܥ ܡܫܝܚܐ ܕܚܝܘܗ ܝܗܒܐ ܝܠܗ ܒܘܬ ܚܛܪ ܕܝܢ، ܩܕ ܥܒܪܚ ܓܘ ܐܘܬܓܢ ܐܢ ܐܝܟܐ ܕܝܘܚ، ܐܢ ܝܘܚ ܓܘ ܐܘܪ̈ܚܬܐ، ܡܘܕܚ ܒܚܛܝܬ̈ܢ، confess، اعتراف ܥܒܕܚ ܒܚܛܝܬ̈ܢ. ܘܐܝܡܢ ܕܥܒܕܚ اعتراف ܒܚܛܝܬ̈ܢ، ܒܚܦܨܠܗ ܝܢ ܗܘ ܐܚܪܢܐ ܐܝܬ ܡܫܝܚܐ ܐܡܝܪܗ ܩܐ ܕܝܢ، ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢܘܟܘܢ. ܒܬ ܟܠܗ ܐܢ ܝܘܩܪܐ ܕܚܛܝܬ̈ܢ ܐܚܢܢ ܡܬܒܐ ܝܘܚ ܩܡ ܐܩܠܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܒܚܦܨܠܗ، ܫܡܥ ܠܘܟ، ܚܙܚ ܠܗ ܪ̈ܚܡܐ ܕܐܠܗܐ ܣܒܒ ܟܐ ܓܘܒ، ܡܪܝܐ ܟܐ ܓܘܒ، ܟܐ ܓܘܘܒ ܠܢ ܡܪܝܐ ܒܫܒܩܬܐ ܕܚܛܝܬ̈ܢ. ܐܝܟ ܕܘܝܕ ܡܠܟܐ ܒܐܡܪܐ ܝܠܗ، ܐܢܬ ܓܘܘܒ ܠܘܟ ܩܐ ܕܝܝ، ܐܢܐ ܐܘܪ̈ܚܬܝ ܡܘܕܥ ܠܝ ܩܐ ܕܝܘܟ، ܐܘܪ̈ܚܬܝ ܟܠܗ ܕܝܢܐ ܚܠܛܐ، ܐܢܐ ܡܘܕܥ ܠܝ ܩܐ ܕܝܘܟ. ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ ܙܐ ܡܨܚ ܐܡܪܚ ܩܕ ܐܝܡܢ ܕܚܕ ܐܢܫܐ ܓܘܓ ܒܫܗܘܬܝܬ̈ܐ ܕܓܢܗ، ܝܥܢܝ إرادة ܕܓܢܗ، ܒܚܘܒܐ ܕܓܢܗ، ܒ willingness ܕܓܢܗ، ܚܕܪ ܠܦܘܬ ܕܗܝ، ܐܡܪܚ ܐܘܪܚܐ ܠܐ ܨܦܝܝ، ܗܘ ܒܕܗܝ ܥܕܢܐ ܗܘܝܐ ܝܠܗ ܚܕ ܐܢܫܐ rebellious، ܗܘܝܐ ܝܠܗ ܚܕ ܐܢܫܐ ܕܝܠܗ ܕܪܩܘܒܠ ܕܐܠܗܐ. ܘܗܕܟܐ ܐܠܗܐ ܗܝܟ ܥܕܢܐ ܠܐ ܡܨܐ ܩܕ ܫܡܥ ܠܗ ܘܦܚܠ ܠܗ، ܐܠܐ ܓܘ ܕܗܝ ܥܕܢܐ ܕܬܘܒ، ܐܠܐ ܓܘ ܕܗܝ ܥܕܢܐ ܕܛܠܒ ܦܚܠܬܐ، ܒܬ ܚܙܚ ܪ̈ܚܡܐ ܕܐܠܗܐ ܒܬ ܐܬܝ، ܒܬ ܚܙܚ ܗܝ ܥܕܢܐ ܫܒܩܬܐ ܕܐܠܗܐ ܒܬ ܐܬܝ. ܘܐܠܗܐ ܗܝ ܥܕܢܐ ܡܘ ܒܬ ܥܒܕ؟ ܒܬ ܫܩܠ ܠܗ ܗܘ ܐܢܫܐ، ܚܛܝܬܗ ܒܬ ܛܥܢ ܠܗ، ܚܛܝܬܗ ܒܬ ܫܝܦ ܠܗ، ܒܬ ܓܪܕ ܠܗ ܚܛܝܬܐ ܕܝܗ ܘܡܢܕܪܫ ܠܐ ܬܚܪ ܠܗ. ܠܐ ܝܠܗ ܐܝܟ ܕܝܢ ܐܚܢܢ ܚܕܟܡܐ ܓܗ̈ܐ، ܝܥܢܝ ܐܝܟ ܕܐܡܪܝ ܥܪܒܝܐ، ܫܒܩܚ ܚܕ رجعة ܩܐ ܓܢܢ، ܐܢ ܚܕ ܐܢܫܐ ܥܒܝܕܐ ܝܠܗ ܚܕ ܓܢܗܐ ܒܝܝ، ܐܢܐ ܐܘܦܢ ܛܠܒܢ، ܐܘܦܢ ܦܚܠܢ ܠܗ، ܒܐܡܪܢ okay ܦܚܠܢ ܠܘܟ، ܐܝܢܐ ܗܡܫܐ ܝܠܗ ܓܘ ܡܘܚܝ. ܐܢ ܚܕ ܝܘܡܐ ܩܡ ܡܟܪܒ ܠܝ ܒܕܥܪܢ ܡܚܢ ܠܗ ܓܘ ܦܬܗ. ܐܝܢܐ ܐܠܗܐ ܠܐ ܝܠܗ ܗܕܟ. ܐܠܗܐ ܫܘܒܚܐ ܠܫܡܗ، ܐܢ ܝܢܐ ܐܝܟ ܩܪܡܙ ܚܛܝܬܘܟܘܢ ܟܠܗ ܒܬ ܦܝܫܝ ܡܘܚܘܪܐ ܘܡܢܕܪܫ ܠܐ ܬܚܪܢ ܠܗܘܢ. ܐܗܐ ܝܠܗ ܐܠܗܢ ܓܢܒܪܐ، ܚܛܝܬ̈ܢ ܠܐ ܬܚܪ ܠܗܘܢ ܡܢܕܪܫ. ܩܐ ܒܘܬ ܕܐܗܐ ܚܛܝܬܐ ܒܬ ܫܩܠ ܠܗ، ܘܚܪܬܐ ܒܬ ܡܬܒ ܠܗ ܩܐ ܕܗܘ ܒܪܢܫܐ ܓܘ ܕܗܝ ܐܘܪܚܐ ܫܪܝܪܬܐ، ܘܒܬ ܡܠܦ ܠܗ ܕܐܟܝ ܚܕܪ ܒܐܘܪ̈ܚܬܐ ܕܝܗ، ܒܐܘܪ̈ܚܬܐ ܕܡܪܝܐ، ܩܕ ܗܘ ܐܢܫܐ ܗܘܐ ܚܕܝܐ ܟܠܗ ܝܘܡܢ̈ܐ ܕܚܝܘܗ. ܒܚܙܝܐ ܝܘܚ ܩܐ ܛܘܦܣܐ، ܝܘܚܢܢ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، 1 ܝܘܚܢܢ، ܩܦܠܐܘܢ 5 ܘܓܪܓܐ ܕ14 ܗܠ 15، ܒܐܡܪܐ ܝܠܗ ܩܐ ܕܝܢ: ܘܐܗܐ ܒܣܬܝܘܬܐ ܐܝܬܠܢ ܠܟܣܠܗ، ܐܢ ܡܢܕܝ ܛܠܒܚ ܡܢܗ ܐܝܟ ܪܙܝܐ ܟܐ ܫܡܥ ܠܢ. ܘܐܢ ܒܝܕܥܝܐ ܝܘܚ ܟܐ ܫܡܥ ܠܢ ܒܘܬ ܡܢܕܝ ܕܛܠܒܚ ܡܢܗ، ܒܝܕܥܝܐ ܝܘܚ ܕܐܝܬܠܢ ܡܛܠܒܢ ܕܛܠܒ ܠܢ ܡܢܗ. ܝܥܢܝ ܟܠ ܡܢܕܝ ܕܐܚܢܢ ܛܠܒܚ ܡܢ ܡܪܝܐ ܐܝܟ ܪܙܝܘܗ ܩܕܝܫܐ ܒܬ ܝܗܒܠ ܠܗ ܩܐ ܕܝܢ. ܘܦܪܝܫܐܝܬ ܐܝܡܢ ܕܐܚܢܢ ܛܠܝܒܐ ܝܘܚ ܫܒܩܐ ܘܦܚܠܬܐ ܕܓܢܗ̈ܐ ܘܚܛܝܬ̈ܐ. ܘܗܪ ܗܕܟ ܙܐ ܐܢ ܓܫܩܚ ܐܘܦ ܓܘ ܬܢܝܢ ܢܡܘܣܐ، ܓܘ تثنية، Deuteronomy، 10 ܡܢ ܓܪܓܐ 12 ܘܗܠ 13، ܡܘܫܐ ܗܕܟܐ ܒܦܩܕܐ ܝܠܗ، ܒܐܡܪܐ ܝܠܗ ܩܐ ܒܢܝ̈ ܝܣܪܝܠ، ܒܐܡܪܐ ܝܠܗ: ܡܢ ܐܕܝܐ ܝܐ ܒܢܝ̈ ܝܣܪܝܠ، ܡܘܕܝ ܒܛܠܒܐ ܝܠܗ ܡܢܘܟ ܡܪܝܐ ܐܠܗܘܟ، ܫܒܘܩ ܡܢ ܕܗܘܝܬ ܨܦܝܐ ܝܢ ܙܕܥܬ ܡܢ ܡܪܝܐ ܐܠܗܘܟ، ܚܕܪܬ ܓܘ ܟܠܗ ܐܘܪ̈ܚܬܗ ܘܡܚܒܬ ܠܗ ܘܣܓܕܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܘܢܛܪܬ ܦܘܩܕܢ̈ܗ ܘܐܡܪܚ فرائض ܕܝܗ، ܐܝܢܝ ܕܐܢܐ ܐܕܝܘܡ ܝܘܡܐ ܡܣܦܘܝܐ ܝܘܢ، ܩܕ ܗܘܝܐ ܩܐ ܛܒܬܐ ܩܐ ܕܝܘܟ، ܩܕ ܗܘܝܐ ܩܐ benefit ܕܝܘܟ، ܩܕ ܗܘܝܐ ܩܐ خير ܕܝܘܟ. So، ܒܚܦܨܠܗ ܐܢܐ، ܐܝܡܢ ܡܨܚ ܐܡܪܚ ܚܛܝܬ̈ܢ ܡܘܕܘܝܐ ܝܘܚ ܩܐ ܡܪܝܐ، ܡܪܝܐ ܓܘܘܒܐ ܝܠܗ. ܝܥܢܝ ܒܚܦܨܠܗ، ܝܢ ܗܘ ܐܚܪܢܐ ܝܠܗ، ܐܝܟ ܕܐܢ ܦܪܦܘܠܐ ܝܘܚ ܒܡܪܝܐ ܐܠܗܐ، ܩܕ ܡܪܝܐ ܐܠܗܐ ܐܢܬ ܒܢܘܫܘܟ ܐܚܟܝ ܝܘܬ ܫܒܩܢܐ ܕܚܛܝܬ̈ܐ، ܐܢܬ ܐܚܟܝ ܡܨܬ، ܐܝܡܢ ܕܐܢܐ ܡܘܕܝܢ ܒܚܛܝܬ̈ܝ ܩܡ ܕܝܘܟ، ܐܝܬܠܘܟ ܐܘܪ̈ܚܬܐ ܕܝܘܟ ܕܝܢܐ ܦܪ̈ܝܫܐ ܩܕ ܡܨܬ ܫܒܩܬ ܠܝ، ܦܚܠܬ ܠܝ، ܘܩܒܠܬ ܬܘܒܬܟܪܘܬܐ ܕܝܝ. ܩܐ ܒܘܬ ܕܐܗܐ ܩܕ ܐܢܬ ܗܝ ܥܕܢܐ ܡܨܬ ܗܘܝܬ ܫܠܝܛܐ ܥܠ ܓܢܝ ܘܪܘܚܝ ܘܦܓܪܝ، ܐܢܬ ܝܘܬ حاكم ܕܗܝ ܥܕܢܐ ܕܓܢܝ ܘܦܓܪܝ، ܩܕ ܡܨܢ ܐܢܐ ܒܗܝܪܬܐ ܕܝܘܟ ܩܕ ܡܨܢ ܓܘܓܢ ܒܐܘܪ̈ܚܬܘܟ ܩܕܝܫ̈ܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܡܢܕܪܫ ܝܘܚܢܢ ܓܘ ܐܓܪܬܗ ܩܕܡܝܬܐ، ܓܪܓܐ ܕ6 ܘ7 ܒܐܡܪܐ ܝܠܗ: ܐܢ ܐܡܪܚ ܕܐܝܬܠܢ ܫܪܝܟܘܬܐ ܥܡܗ ܘܚܕܪܚ ܓܘ ܚܫܟܐ، ܓܘ ܚܘܝܐ، ܕܓܠܐ ܝܘܚ ܘܠܐ ܝܘܚ ܣܪܣܬܘܬܐ ܒܥܒܕܐ. ܐܝܢܐ ܐܢ ܒܗܪܐ ܚܕܪܚ ܐܝܟ ܕܗܘ ܒܗܪܐ ܝܠܗ، ܐܝܬܠܢ ܫܪܝܟܘܬܐ ܡܢ ܥܘܕܠܐ، ܘܕܡܐ ܕܝܫܘܥ ܒܪܘܢܗ ܒܬ ܕܟܝ ܠܢ ܡܢ ܟܠܗ ܚܛܝܬܐ. ܗܢܘ ܕܝܢ ܡܘܕܝ ܝܠܗ ܐܗܐ؟ ܝܥܢܝ ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܐܢܐ ܚܛܝܬ̈ܝ ܡܘܕܥܐ ܠܝ ܩܐ ܕܝܘܟ، ܘܐܢܬ ܩܡ ܓܘܘܒܬ ܠܝ، ܡܠܦ ܠܝ ܐܘܪ̈ܚܬܘܟ. ܬܠܬܐ ܡܢܕܝܢ̈ܐ ܓܘ ܕܐܗܐ ܓܪܓܐ. ܐܚܢܢ ܒܬ ܡܘܕܚ ܩܡ ܡܪܝܐ ܒܚܛܝܬܢ. ܡܪܝܐ ܒܬ ܓܘܘܒ ܠܢ، ܗܢܘ ܕܝܢ ܒܬ ܐܡܪ ܐܢܐ ܦܚܘܠܘܟܘܢ ܝܘܢ، ܐܝܢܐ ܡܘ ܒܥܝ ܠܢ؟ ܩܕ ܚܝܚ ܓܘ أحكام ܕܝܗ، ܚܝܚ ܓܘ statutes ܕܝܗ، ܚܝܚ ܓܘ فرائض ܕܝܗ، ܚܝܚ ܓܘ وصايا ܕܝܗ، ܐܝܟ ܓܘ تثنية ܐܝܟ ܕܩܪܐ ܠܝ ܩܐ ܕܝܘܟܘܢ 10 ܡܢ 12 ܗܠ 13، ܕܚܝܐ ܒܢܝ̈ ܝܣܪܝܠ ܓܘ ܙܕܘܥܬܐ ܕܐܠܗܐ. ܘܐܝܡܢ ܕܐܢܝ ܟܠܗ ܥܒܝܕܐ ܠܢ، ܗܝ ܥܕܢܐ ܡܪܝܐ ܒܬ ܡܠܝ ܠܢ ܡܢ ܚܘܒܗ، ܒܬ ܡܠܝ ܠܢ ܝܕܥܬܐ، ܗܝ ܥܕܢܐ ܒܬ ܗܘܚ ܐܚܢܢ ܒܚܝܐ ܓܘ وصايا ܕܐܠܗܐ ܘܒܬ ܚܕܪܚ ܥܡܗ ܓܘ ܒܗܪܐ، ܠܐ ܚܫܟܐ. ܣܒܒ ܠܐ ܗܘܝܐ ܐܚܟܝ ܐܡܪܚ ܐܚܢܢ ܟܐ ܡܚܒܚ ܠܗ ܡܪܝܐ، ܐܝܢܐ ܗܪ ܕܗܝ ܥܕܢܐ ܐܚܢܢ ܦܘܩܕܢ̈ܗ ܠܐ ܢܛܪܚ ܠܗܘܢ. ܚܪܬܐ ܐܙܠܚ ܓܪܓܐ ܕ27، ܓܪܓܐ ܕ27 ܒܐܡܪܐ ܝܠܗ، ܐܘܪܚܐ ܕܦܘܩܕܢܘܟ ܡܦܪܡ ܠܝ ܘܒܬ ܗܓܢ ܒܥܓܒܘܝܬܘܟ. ܝܥܢܝ طريق عدلك ܐܝܟ ܕܐܡܪܚ فهمني. ܘܐܢܐ ܡܘܕܝ ܒܬ ܥܒܕܢ؟ ܗܝ ܥܕܢܐ ܒܬ ܢܛܪܢ، أحفظ. ܐܢܐ ܒܬ ܚܡܢ ܐܢ وصايا ܕܝܘܟ، ܝܢ ܐܢ فرائض ܕܝܘܟ. ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܝܠܗ، ܐܢ ܩܒܠܚ ܠܡܫܝܚܐ ܕܝܠܗ ܐܘܪܚܐ، ܣܒܒ ܡܪܢ ܓܢܗ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، ܐܢ ܩܒܠܚ ܠܗ، ܗܝ ܥܕܢܐ ܐܚܢܢ ܡܘ ܒܬ ܩܢܚ؟ ܒܬ ܩܢܚ ܚܕܐ ܚܠܥܬ، ܚܕ موهبة، ܚܕ gift ܡܢ ܐܠܗܐ، ܕܝܠܗ wisdom، ܕܝܠܗ ܦܪܡܝܬܐ، ܘܕܝܠܗ ܝܕܥܬܐ. ܐܢܝ ܒܬ ܩܒܠܚ ܠܗܘܢ ܡܢ ܡܪܝܐ. ܘܐܝܡܢ ܕܐܗܐ ܐܚܢܢ ܩܒܝܠܐ ܠܢ، ܒܬ ܚܙܚ ܗܝ ܥܕܢܐ ܩܕ ܟܠ ܥܕܢܐ ܕܐܝܬܠܢ ܣܢܝܩܘܬܐ ܩܕ ܦܪܡܝܚ ܠܗ ܐܠܗܐ ܒܘܫ ܙܘܕܐ، ܗܝ ܥܕܢܐ ܒܬ ܛܠܒܚ ܡܢܗ ܘܗܘ ܒܬ ܝܗܒܠ ܠܢ ܗܝ ܝܕܥܬܐ، ܗܝ ܦܪܡܝܬܐ ܩܕ ܗܘܝ ܠܢ ܚܕ، ܐܝܟ ܕܐܡܪܚ، ܚܕ ܓܘܫܬܐ ܒܐܘܪܚܐ مستمرة، ܐܝܟ ܕܐܡܪܚ، ܕܗܘܝܐ ܗܡܫܐ ܟܬܪܬܐ، ܝܐܡܪܝ ܠܗ ܒܠܫܢܐ ܕܝܢ. ܗܢܘ ܕܝܢ ܩܕ ܐܙܠܚ ܠܓܒܐ ܕܦܪܡܝܬܐ ܩܕ ܡܨܚ ܡܛܚ ܠܕܐܗܐ ܚܠܥܬ ܒܢܛܪܬܐ ܕܦܘܩܕܢ̈ܐ ܕܐܠܗܐ، ܠܐ ܐܚܢܢ ܒܦܘܠܚܢܐ ܕܓܢܢ. ܗܡܫܐ ܐܢܐ ܝܐܡܪܢ ܠܐ ܒܦܘܠܚܢܐ ܕܓܢܢ، ܣܒܒ ܠܐ ܡܨܚ. ܐܠܐ ܐܚܟܝ ܝܠܗ ܩܕ ܐܠܗܐ، ܩܕ ܡܨܐ ܝܗܒܠ ܠܢ ܚܝܠܐ، ܡܨܐ ܝܗܒܠ ܠܢ ܚܠܥܬ، ܡܨܐ ܝܗܒܠ ܠܢ ܦܪܡܝܬܐ، ܩܕ ܐܚܢܢ ܓܪܘܣܚ، نمو ܗܘܝ ܠܢ، growth ܗܘܝ ܠܢ ܓܘ ܗܝܡܢܘܬܐ، ܩܕ ܒܝܗ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܘܐܗܐ ܦܪܡܝܬܐ ܘܐܗܐ ܝܕܥܬܐ ܠܐ ܝܠܗ ܕܐܗܐ ܥܠܡܐ. ܝܥܢܝ، ܐܚܢܢ ܠܐ ܒܥܝܚ ܐܝܟ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܗܡܙܡܬܢ ܠܐ ܝܠܗ ܕܥܒܕܚ ܩܕ ܐܢܫ̈ܐ ܦܪܡܝ ܡܢ ܥܩܠܕܪܘܬܐ ܕܕܘܢܝܐ. ܣܒܒ ܗܡܙܡܢ ܕܦܘܠܘܣ ܫܠܝܚܐ ܝܗܘܐ ܐܠܗܝܬܐ. ܩܐ ܒܘܬ ܕܐܗܐ ܐܚܢܢ ܗܘ ܓܪܘܣܬܐ ܕܒܥܝܚ ܠܗ ܕܐܠܗܐ ܡܦܪܡ ܠܢ، ܕܝܗܒܠ ܠܢ ܚܒܪ̈ܢܗ ܐܠܗܝ̈ܐ، ܦܬܚ ܠܗ ܡܘܚܢ ܩܕ ܡܨܚ ܦܪܡܝܚ، ܩܕ ܢܛܪܚ ܦܘܩܕܢ̈ܐ ܕܝܗ. ܝܥܢܝ ܐܢ ܓܫܩܚ ܐܘܦ ܓܘ ܦܪܟܣܝܣ ܕܫܠܝܚ̈ܐ، ܝܢ أعمال الرسل، ܝܢ Acts، ܐܝܡܢ ܦܘܠܘܣ ܫܠܝܚܐ، ܕܝܗܘܐ ܚܕ ܐܢܫܐ ܦܝܠܣܘܦܐ، ܝܥܢܝ ܦܝܠܣܘܦܐ ܪܘܚܢܝܐ، ܝܥܢܝ ܐܝܡܢ ܕܗܡܙܘܡܐ ܝܠܗ ܩܐ ܦܝܠܝܟܣ، ܕܝܗܘܐ ܚܕ حاكم، ܚܕ ܘܠܝ ܝܗܘܐ، governor ܝܗܘܐ، ܓܘ أعمال الرسل ܝܢ Acts، ܩܦܠܐܘܢ ܕ23، 24، ܘܓܪܓܐ ܕ24 ܘ25، ܒܐܡܪܐ ܝܠܗ ܒܬܪ ܚܕܟܡܐ ܝܘܡܢ̈ܐ ܐܬܐ ܠܗ ܦܝܠܝܟܣ ܕܝܗܘܐ ܘܠܝ، ܘܕܘܪܣܝܠܐ ܒܟܬܗ، ܕܝܗܘܐ ܝܗܘܕܝ̈ܐ، ܘܩܪܐ ܠܗܘܢ ܩܐ ܦܘܠܘܣ ܫܡܥ ܠܗܘܢ ܡܢܗ ܒܘܬ ܗܝܡܢܘܬܐ ܕܡܫܝܚܐ. ܘܟܕ ܗܡܙܘܡܐ ܝܗܘܐ ܥܡܝܗܝ ܒܘܬ ܙܕܝܩܘܬܐ، ܦܘܠܘܣ ܫܠܝܚܐ، ܐܝܡܢ ܕܗܡܙܘܡܐ ܝܗܘܐ ܥܡܝܗܝ ܒܘܬ ܙܕܝܩܘܬܐ، ܒܘܬ ܕܒܩܬܐ ܕܓܢܐ، ܘܒܘܬ ܕܝܘܢ ܕܝܠܗ ܗܕܪܬܐ، ܝܥܢܝ ܐܬܝܬܐ ܕܡܫܝܚܐ، ܦܝܫܠܗ ܡܠܝܐ ܦܠܝܟܣ ܡܪܐ ܙܕܘܥܬܐ، ܘܓܘܘܒ ܠܗ: ܐܕܝܐ ܙܐ ܐܝܡܢ ܕܗܘܝܐ ܠܝ ܦܪܣܬ ܒܬ ܫܕܪܢ ܒܬܪܘܟ. ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ، ܐܝܡܢ ܦܘܠܘܣ ܫܠܝܚܐ ܝܗܒܐ ܗܘܐ ܐܠܗܐ ܦܪܡܝܬܐ ܐܠܗܝܬܐ، ܠܐ ܝܗܘܐ ܦܪܡܝܬܐ ܕܐܗܐ ܕܘܢܝܐ، ܠܐ ܝܗܘܐ فلسفة ܕܐܗܐ ܕܘܢܝܐ، ܠܐ ܝܗܘܐ knowledge ܕܐܗܐ ܕܘܢܝܐ، ܐܠܐ ܝܗܒܐ ܗܘܐ ܗܝ فلسفة ܪܘܚܢܝܬܐ ܩܕ ܦܘܡܐ ܕܟܠܝܗܝ ܕܒܪ ܗܘܐ ܠܗ. ܐܝܟ ܕܡܪܢ ܐܡܝܪܗ ܩܐ ܬܠܡܝ̈ܕܗ: ܒܬ ܝܗܒܢܘܟܘܢ ܗܡܙܡܢ ܕܪܘܚܐ ܕܩܘܕܫܐ ܒܬ ܦܝܫܐ ܝܗܒܠܬܐ ܩܐ ܕܝܘܟܘܢ، ܗܡܙܡܢ ܒܬ ܦܝܫܐ ܝܗܒܠܬܐ ܩܐ ܕܝܘܟܘܢ، ܩܕ ܗܝܟ ܚܕ ܠܐ ܡܨܐ ܟܠܐ ܠܕܪܩܘܒܠ ܕܝܘܟܘܢ. ܩܐ ܒܘܬ ܕܐܗܐ ܐܚܢܢ ܐܕܝܘܡ ܓܘ ܓܪܓܐ ܕ27 ܒܐܡܪܐ ܝܠܗ: ܐܘܪ̈ܚܬܐ ܕܦܘܩܕܢܘܟ ܡܦܪܡ ܠܝ، ܗܒ ܠܝ ܗܝ wisdom ܦܪܡܝܢ ܠܗܘܢ ܐܘܪ̈ܚܬܘܟ، ܘܒܬ ܗܓܢ ܒܥܓܒܘܝܬܘܟ. ܝܥܢܝ ܐܝܡܢ ܕܚܙܢ ܠܗܘܢ ܐܢܐ ܡܢܕܝܢ̈ܐ، ܗܝ ܥܕܢܐ ܐܢܐ ܒܬ ܗܓܢ ܒܕܐܢܝ ܡܢܕܝܢ̈ܐ ܕܐܢܬ ܦܠܝܚܐ ܝܘܬ ܝܐ ܡܪܝܐ، ܒܬ ܗܓܢ، ܒܬ ܡܦܪܡܢ، ܒܬ ܡܫܚܕܢ ܫܡܘܟ ܩܕܝܫܐ. ܚܪܬܐ ܓܘ ܓܪܓܐ ܕ28 ܒܐܡܪܐ ܝܠܗ، ܓܪܓܐ ܕ28 ܒܐܡܪܐ: ܠܛܪܦܐ ܕܢܦܫܝ ܒܪܢܝܐ ܐܚܢܢ ܐܝܟ ܡܠܬܟ. ܝܥܢܝ ܒܚܦܨܠܗ ܡܨܚ ܐܡܪܚ ܠܗ، ܝܥܢܝ ܗܕܟ ܥܒܪܝ ܓܘ ܐܚܘܠܬܐ ܟܬܘܢ، ܝܥܢܝ ܓܢܝ ܐܝܟ ܕܐܡܪܚ ܚܒܛ ܠܗ، ܚܒܛ ܠܗ، ܒܐܡܪܐ: ܡܩܘܝ ܠܝ ܐܝܟ ܚܒܪܢܘܟ، ܡܚܝ ܠܝ ܐܝܟ ܗܡܙܡܢܘܟ. ܝܥܢܝ نعست نفسي من الحزن، فثبتني في أقوالك، ܒܐܡܪܐ ܝܠܗ ܒܠܫܢܐ ܥܪܒܝܐ. ܝܥܢܝ ܐܝܟ ܕܐܡܪܚ ܓܢܐ ܕܕܘܝܕ ܡܠܟܐ ܡܢ ܝܘܩܪܐ ܘܡܢ ܥܓܙܝܬܐ melt ܗܘܐ ܠܗ، ܐܝܟ ܕܗܝ ܦܘܢܕܐ ܕܦܫܪܐ. ممكن ܡܨܚ ܐܡܪܚ ܠܐܟܐ ܩܕ ܓܘ ܕܐܗܐ ܓܪܓܐ ܕ28 ܡܨܚ ܐܡܪܚ ܩܕ ܡܒܝܘܢܐ ܕܘܝܕ ܡܠܟܐ ܝܗܘܐ ܓܘ ܚܕ ܐܚܘܠ ܪܒܐ ܪܒܐ ܥܓܙ، ܪܒܐ ܣܩܝܕܐ، ܪܒܐ ناراحت، ܡܢ ܐܚܘܠܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܓܪܒܬܐ ܕܣܛܢܐ، ܡܢ ܒܢܘܢ̈ܗ ܕܪܩܘܒܠ ܕܝܗ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܘܩܐ ܒܘܬ ܕܐܗܐ ܐܝܡܢ ܕܗܘ ܥܒܪܐ ܝܠܗ ܓܘ ܕܐܗܐ ܐܚܘܠ، ܠܐ ܝܠܗ ܒܩܪܝܐ ܠܐܢܫ̈ܐ ܩܕ ܗܝܪܝ ܠܗ، ܐܠܐ ܟܠܗ ܨܪܚܬܗ ܘܟܠܗ ܡܩܘܚܬܗ ܝܠܗ ܩܐ ܡܪܝܐ ܐܠܗܐ، ܩܕ ܝܗܒܠ ܠܗ ܚܝܠܐ ܩܕ ܡܨܐ ܦܠܛ ܡܢ ܕܐܢܝ ܐܚܘܠܬܐ ܕܝܗܘܐ ܟܬܘܢ ܢܦܝܠܐ ܓܘܗ. ܝܥܢܝ ܓܘ ܓܪܓܐ ܕ25 ܒܐܡܪܐ: ܓܢܝ ܡܛܐ ܠܗ ܠܥܦܪܐ. ܓܢܝ، ܝܥܢܝ ܐܝܟ ܕܐܡܪܚ، cleaved ܗܘܐ ܠܗ ܩܐ dust، ܡܛܐ ܠܗ ܠܥܦܪܐ ܓܢܝ. ܗܕܟܐ ܝܘܢ ܓܘ إحباط ܐܢܐ، ܗܕܟܐ ܝܘܢ ܨܠܝܐ، ܗܕܟܐ ܝܘܢ ܥܓܙ. ܗܕܝܐ ܠܐܟܐ ܒܐܡܪܐ ܝܠܗ، ܓܢܝ ܡܢܕܪܫ، نفسي ܡܢܕܪܫ ܡܢ ܚܫܐ ܝܠܗ ܚܒܛܬܐ ܘܚܘܪܒܫܬܐ. ܝܥܢܝ ܐܝܟ ܕܗܝ ܝܘܩܪܝ ܝܢܐ ܗܕܟ ܪܒܐ، ܘܗܪ ܒܕܗܝ ܥܕܢܐ ܡܕܡܘܝܐ ܝܠܗ ܓܢܗ، ܒܐܡܪܐ ܝܠܗ: ܡܢ ܚܫܐ ܝܠܗ ܓܢܝ ܚܒܛܬܐ ܐܝܟ ܕܗܝ ܦܘܢܕܐ ܕܗܘܝܐ ܢܝܚܐ ܢܝܚܐ ܒܟܡܝܐ ܘܫܪܝܐ ܒܫܪܐ. ܗܕܟܐ ܝܗܘܐ ܐܝܟ ܕܐܡܪܚ ܢܦܝܠܐ ܓܘ ܐܚܘܠܬܐ ܟܬܘܢ ܕܘܝܕ ܡܠܟܐ. ܝܥܢܝ ܒܚܦܨܠܗ ܒܥܐ ܐܡܪ ܩܕ ܐܢ ܒܪܢܫܐ ܝܠܗ ܓܘ ܐܚܘܠ ܕܚܫܐ ܘܓܘ ܐܚܘܠ ܕܟܬܘܢ، ܘܡܢܝ ܡܢܢ ܠܐ ܥܒܪ ܓܘ ܐܚܘܠܬܐ ܕܟܬܘܢ، ܓܘ ܐܚܘܠܬܐ ܕܥܝܩܘܬܐ؟ ܟܠܢ ܟܐ ܢܦܠܚ ܓܘ ܕܐܢܝ ܐܚܘܠܬܐ. ܐܢ ܢܦܠܐ ܝܘܚ ܓܘ ܕܐܗܐ ܡܢܕܝ، ܝܠܗ ܕܠܐ ܓܪܒ ܠܢ ܣܛܢܐ ܒܘܫ ܙܘܕܐ ܩܕ ܗܘܚ، ܝܐܡܪ ܠܗ ܒܠܫܢܐ ܕܝܢ، ܚܒܢܢ̈ܐ، ܬܢܒܠ̈ܐ، ܪܦܚ ܐܝܕܐ ܡܢ ܟܠ ܡܢܕܝ. ܠܐ ܡܘܚܒ̈ܝ، ܓܘ ܟܠ ܐܚܘܠ ܟܬܘܢܘܬܐ ܘܥܝܩܘܬܐ ܘكورونا ܘܡܢܕܝܢ̈ܐ ܐܚܪ̈ܢܐ ܕܥܒܪܚ ܓܘܗ، ܗܡܫܐ ܦܬܠܚ ܠܗ ܒܠܢ ܠܓܒܐ ܕܡܪܝܐ، ܦܬܠܚ ܠܗ ܒܠܢ ܠܓܒܐ ܕܙܩܝܦܐ ܕܡܪܢ، ܠܨܠܝܒܐ، ܠܝܫܘܥ ܡܫܝܚܐ، ܦܬܠܚ ܠܗ ܒܠܢ ܩܕ ܝܕܥܚ ܗܝ معونة، ܗܝ ܗܝܪܬܐ، ܗܘ assistance ܩܕ ܐܬܐ ܠܢ ܐܚܢܢ ܝܠܗ ܐܚܟܝ ܡܢ ܡܪܝܐ. ܓܘ ܐܚܘܠ ܕܟܬܘܢܘܬܐ ܝܘܬ، ܐܢܬ ܥܒܘܪ ܨܠܝ ܨܠܘܬܐ. ܓܘ ܐܚܘܠ ܕܥܝܩܘܬܐ ܝܘܬ، ܥܒܘܪ ܦܪܦܠ ܒܡܪܝܐ ܐܠܗܐ، ܩܕ ܡܪܝܐ ܡܨܐ ܕܡܪܡ ܠܘܟ ܘܡܪܡ ܩܐ ܕܝܝ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܘܦ ܓܘ ܫܠܝܡܘܢ ܡܠܟܐ ܓܘ ܡܬܠ̈ܐ ܒܐܡܪܐ ܝܠܗ ܓܘ أمثال ܩܦܠܐܘܢ ܕ6 ܘܓܪܓܐ ܕ4، ܒܐܡܪܐ ܝܠܗ: ܠܐ ܝܗܒܬ ܩܐ ܥܝܢܘܟ ܕܡܟܬܐ ܘܩܐ ܬܠܦܦܘܟ ܢܝܡܬܐ. ܓܘ ܟܠ ܐܚܘܠ ܕܝܘܬ، ܠܐ ܓܪܒܬ ܕܡܡܪܥܬ ܓܢܘܟ ܒܘܫ ܙܘܕܐ، ܐܠܐ ܓܘ ܐܚܘܠ ܕܥܝܩܘܬܐ ܝܘܬ، ܥܒܘܪ ܘܨܠܝ ܨܠܘܬܐ ܘܡܪܝܐ ܒܬ ܗܘܐ ܫܡܥܢܐ ܩܐ ܕܝܘܟ. ܝܥܢܝ ܒܚܕ ܦܨܠܐ ܠܕܐܗܐ ܓܪܓܐ ܕܐܡܪܐ ܝܠܗ، ܠܫܢܐ ܚܕܬܐ ܐܡܪܐ ܝܠܗ ܕܡܢܐ ܓܢܝ ܡܢ ܕܪܕܐ، ܡܩܘܝ ܠܝ ܐܝܟ ܚܒܪܘܟ. ܝܥܢܝ نفس ܕܝܝ، نفسي ܗܕܟ ܝܠܗ من حزن، ܡܩܘܝ ܠܝ ܐܬܝ. ܒܥܐ ܐܡܪ ܩܐ ܕܝܢ ܕܘܝܕ ܡܠܟܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܐܚܢܢ، ܝܥܢܝ ܡܠܘܦܢ ܝܠܗ ܩܕ ܐܚܢܢ ܗܝܟ ܥܕܢܐ، ܝܥܢܝ ܠܐ ܡܨܚ ܐܡܪܚ ܩܕ ܚܫܐ ܒܬ ܦܪܩ ܡܢܢ. ܐܘܦܢ ܝܘܚ ܐܢܫ̈ܐ ܡܗܘܡܢ̈ܐ، ܐܘܦܢ ܝܘܚ ܐܢܫ̈ܐ مؤمنين، ܠܐ ܝܠܗ ܡܥܢܝܐ ܕܝܗ ܩܕ ܐܚܢܢ ܠܐ ܥܒܪܚ ܓܘ ܥܝܩܘܝܬ̈ܐ، ܠܐ ܢܦܠܚ. ܕܘܝܕ ܡܠܟܐ ܒܓܢܒܪܘܬܐ ܢܦܠ ܠܗ، ܐܝܢܐ ܡܘܕܝ ܠܗ ܒܚܛܝܬܐ ܕܝܗ. ܠܐ ܝܠܗ ܡܥܢܝܐ ܕܝܗ ܩܕ ܐܚܢܢ ܝܘܚ ܡܗܘܡܢ̈ܐ ܠܐ ܗܘܝ ܠܢ ܡܘܬܢܐ، ܒܠܟܐ ܣܘܓܘܠܐ ܕܠܒܘܟ ܘܕܠܒܟܝ ܘܡܢܝ ܕܝܠܗ ܩܘܪܒܐ ܒܬ ܡܐܬ ܒܬ ܐܙܠ. ܐܢܝ ܚܕܟܡܐ ܓܗ̈ܐ ܐܚܢܢ ܢܦܠܚ ܓܘ امتحانات، ܢܦܠܚ ܓܘ ܓܘܪܒܐ، ܐܠܗܐ temptation ܒܬ ܢܦܠܚ ܓܘܗ، ܩܕ ܚܙܐ اختبار ܕܗܝܡܢܘܬܐ ܕܝܢ. ܐܝܢܐ بكل أحوال ܐܚܢܢ، ܝܥܢܝ، ܐܘܦܢ ܝܘܚ ܩܘܪܒܐ ܕܡܪܝܐ، ܐܘܦܢ ܝܘܚ ܗܡܘܢܐ ܒܐܠܗܐ، ܐܝܢܐ ܒܬ ܢܦܠܚ ܓܘ ܥܓܙܝܬ̈ܐ، ܒܬ ܢܦܠܚ ܓܘ إحباط، ܒܬ ܨܠܚ، ܓܢܐ ܒܬ ܡܛܝܐ ܠܥܦܪܐ. ܐܝܢܐ ܗܡܫܐ ܗܘܝܐ ܗܝܒܝܢ ܒܡܪܝܐ، ܐܝܟ ܕܘܝܕ ܡܠܟܐ، ܗܝܒܝܗ ܠܥܠܠ ܝܗܘܐ، ܓܫܩܬܗ ܠܥܠܠ ܝܗܘܐ. ܚܝܪܘܟܘܢ، ܐܡܝܪܗ ܦܘܠܘܣ ܫܠܝܚܐ، ܗܘܐ ܠܫܡܝܐ ܠܐܝܟܐ ܕܝܠܗ ܝܫܘܥ ܡܫܝܚܐ. ܓܘ ܟܠ أحوال، ܐܢܐ ܪܒܐ ܓܗ̈ܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܓܫܩܘܢ ܐܓܪܬܐ ܕܦܝܠܝܦܣܝ̈ܐ، Philippians، ܐܝܡܢ ܒܟܬܒܐ ܝܠܗ ܦܘܠܘܣ ܫܠܝܚܐ. ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܐܝܐ ܐܓܪܬܐ ܕܝܗ، ܒܐܡܪܐ ܝܠܗ، ܟܠ ܙܒܢܐ ܗܘܝܡܘܢ ܚܕܝ̈ܐ، ܚܕܝܡܘܢ ܘܒܚܕܘܬܐ ܗܡܫܐ ܗܘܝܡܘܢ، rejoice ܗܘܝܡܘܢ. ܟܕ ܡܚܠܝܬܐ ܩܕ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܐܝܐ، ܒܐܡܪܐ ܝܢܐ ܐܢܫ̈ܐ، ܡܠܦܢ̈ܐ ܒܐܡܪܐ ܝܢܐ ܩܕ ܦܘܠܘܣ ܫܠܝܚܐ ܝܗܘܐ ܓܘ ܕܘܣܟ ܐܝܕܬܗ ܐܣܝܪ̈ܐ ܘܝܬܝܒܐ ܓܘ ܚܕ ܐܘܬܚ. ܐܝܢܐ ܒܐܡܪܐ ܝܠܗ ܒܟܠ ܙܒܢܐ ܚܕܝܡܘܢ. ܦܘܠܘܣ ܫܠܝܚܐ ܚܙܝܡܘܢ ܟܡܐ ܕܝܗܘܐ ܡܗܘܡܢܐ، ܕܝܗܘܐ ܚܕ ܐܢܫܐ ܩܕܝܫܐ، ܕܝܗܘܐ ܚܕ ܐܢܫܐ ܪܒܐ spiritual، ܐܝܢܐ ܢܦܠ ܠܗ ܓܘ ܥܓܙܝܬ̈ܐ. ܪܒܐ ܓܗ̈ܐ ܐܝܬ ܗܘܐ ܠܗ problem ܓܘ ܥܝܢܐ ܕܝܗ، ܛܠܒ ܠܗ ܡܢ ܡܪܝܐ، ܫܩܘܠ ܠܗ ܐܗܐ ܫܘܟܐ ܕܝܠܗ ܓܘ ܦܓܪܝ، ܡܪܥܐ ܕܥܝܢܗ، ܫܩܘܠ ܠܗ ܡܢ، ܐܡܝܪܗ ܟܐ ܡܠܝܐ ܠܘܟ ܛܝܒܘܬܐ ܕܝܝ، ܟܐ ܡܠܝܐ ܠܘܟ ܫܦܩܬ ܕܝܝ، ܣܒܒ ܚܝܠܝ ܒܙܒܘܢܐ ܟܐ ܦܐܫ ܚܙܝܐ. ܩܐ ܒܘܬ ܕܐܗܐ ܐܬܝ، ܐܢ ܝܘܬ ܡܗܘܡܢܐ ܝܢ ܐܬܝ ܝܘܬ ܡܗܘܡܢܬܐ، ܠܐ ܚܫܒܚ ܒܓܢܢ ܝܢ ܐܢܐ ܒܬ ܚܫܒܚ ܓܢܢ ܐܚܢܢ ܟܠ ܫܢܬܐ ܕܚܝܢ ܒܬ ܗܘܚ ܗܡܫܐ ܐܠܗܐ ܟܠ ܡܢܕܝ ܒܬ ܥܒܕ ܠܗ ܩܐ ܕܝܢ 100% ܕܘܙ. ܒܬ ܥܒܕ ܠܢ ܐܝܡܢ ܕܐܘܪ̈ܚܬܢ ܝܢܐ ܨܦܝ̈ܐ، ܐܝܢܐ ܚܕܟܡܐ ܓܗ̈ܐ ܒܬ ܢܦܠܚ ܓܘ اختبارات. ܐܒܪܗܡ ܐܡܝܪܗ ܫܩܘܠ ܒܪܘܢܘܟ ܝܚܝܕܝܐ، ܚܘܫ ܥܒܘܕ ܠܗ ܕܒܚܐ ܩܐ ܕܝܝ، ܐܝܘܒ ܟܐܢܐ. ܝܥܢܝ ܡܪܢ ܝܫܘܥ ܡܫܝܚܐ ܓܘ ܟܡܐ ܓܘܪ̈ܒܐ ܥܒܪܗ. ܘܗܠ ܕܗܘ دقيقة ܐܚܪܝܐ، ܗܠ ܙܩܝܦܘܬܐ ܕܝܗ ܡܪܢ ܝܗܘܐ ܓܘ ܓܘܪ̈ܒܐ. ܩܐ ܒܘܬ ܕܐܗܐ ܐܚܢܢ، ܝܥܢܝ، ܗܘܚ ܗܫܝܪ، ܝܥܢܝ ܐܝܡܢ ܢܦܠܚ ܓܘ ܐܚܘܠܬ̈ܐ ܩܕ ܓܢܢ ܡܛܝܐ ܠܥܦܪܐ ܐܝܟ ܕܝܠܗ ܕܘܝܕ ܡܠܟܐ ܒܐܡܪܐ، ܗܝܒܝܢ ܗܘܐ ܒܡܪܝܐ. ܝܥܢܝ ܓܫܩܘܢ، ܐܘܦ ܬܠܡܝ̈ܕܐ ܕܡܪܢ، ܡܢ ܕܡܪܢ، 24 ܣܥܬ̈ܐ، ܘܡܪܢ ܡܚܙܘܝܐ ܥܓܒܘܝܬ̈ܐ، ܡܝ̈ܬܐ ܡܩܘܡܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܒܩܪܝܐ ܝܘܚ ܓܘ ܝܘܚܢܢ 6، ܡܢ ܓܪܓܐ ܕ65 ܗܠ 69، ܡܘܕܝ ܝܠܗ ܒܗܘܝܐ؟ ܡܪܢ ܐܝܡܢ ܕܗܡܙܘܡܐ ܝܠܗ ܒܣ ܕܐܢܐ ܝܘܢ ܠܚܡܐ ܕܚܝ̈ܐ، ܡܢ ܕܐܟܠ ܦܓܪܝ ܘܫܬܐ ܕܡܝ ܘܫܪܟܐ ܕܐܢܝ ܡܢܕܝܢ̈ܐ. ܚܪܬܐ ܓܘ ܓܪܓܐ ܕ65 ܗܘܐ ܠܗ ܒܐܡܪܐ، ܒܐܡܪܐ ܝܠܗ ܩܐ ܒܘܬ ܕܐܗܐ ܐܢܐ ܐܡܝܪܝ ܩܐ ܕܝܘܟܘܢ، ܐܢܫܐ ܠܐ ܡܨܐ ܐܬܐ ܠܟܣܠܝ ܐܢ ܠܐ ܦܝܫܐ ܝܗܒܠܬܐ ܩܐ ܕܝܗ ܡܢ ܒܒܝ. ܐܢܫܐ ܠܐ ܡܨܐ، ܬܠܡܝ̈ܕܐ ܝܢܐ ܒܫܡܥܐ، ܐܢܐ ܘܐܢܬ ܕܘܟ، ܠܐ ܡܨܚ ܐܬܚ ܠܟܣ ܡܪܢ ܐܠܐ ܡܢ ܒܒܐ ܦܝܫܐ ܝܗܒܠܬܐ ܩܐ ܕܝܢ. ܓܘ ܕܐܗܐ ܬܠܡܝ̈ܕܐ ܥܒܝܪܗܘܢ ܓܘ حزن، ܣܩܝܕ ܠܗܘܢ، ܥܓܙ ܠܗܘܢ. ܐܢܐ ܘܐܢܬ ܙܐ ܚܕܟܡܐ ܓܗ̈ܐ ܒܬ ܥܒܪܚ، ܐܝܡܢ ܕܚܙܚ ܐܘܐ ܒܙܠܡܐ ܝܠܗ ܐܠܘܟ، ܘܐܘܐ ܒܙܠܡܐ ܝܠܗ ܐܠܝ، ܘܐܘܐ ܥܒܕܐ ܝܠܗ ܦܠܢ ܡܢܕܝ، ܫܘܠܐ ܚܫ ܠܗ ܡܢ ܐܝܕܝ، ܙܘܙ̈ܐ ܠܝܬܢ ܦܝܫܐ، ܛܪܛܡܝܬܐ ܐܝܬܢ، ܢܪܗܛܘܬܐ ܐܝܬܢ، ܟܐ ܢܦܠܚ ܓܢܢ ܟܐܦܐ ܒܚܕ ܓܗܐ، ܓܘ حزن ܟܐ ܗܘܚ. ܐܝܢܐ ܠܐ ܡܢܫܝܚ، ܕܥܪܚ ܠܓܒܐ ܕܐܠܗܐ. ܠܐ ܝܗܒܚ ܫܢܬܐ ܩܐ ܥܝܢܢ، ܐܝܟ ܕܐܡܝܪܗ ܓܘ أمثال. ܠܐ ܝܗܒܚ ܫܢܬܐ ܩܐ ܥܝܢܢ. ܬܠܡܝ̈ܕܐ ܙܐ ܓܘ ܕܐܗܐ ܐܚܘܠ ܝܗܘܘ، ܐܝܡܢ ܫܡܝܥ ܠܗܘܢ ܐܢܐ ܡܢܕܝܢ̈ܐ ܕܡܪܢ، ܘܒܚܙܝܐ ܝܢܐ ܪܒܐ ܡܢ ܡܢܕܝܢ̈ܐ، ܪܒܐ ܙܚܡܬ ܝܠܗ ܩܕ ܐܢܫܐ ܚܝܐ. ܒܐܡܪܐ ܝܠܗ ܓܘ ܓܪܓܐ ܕ66 ܘܠܥܠ، ܒܐܡܪܐ ܝܠܗ، ܓܘ ܕܐܗܐ ܥܕܢܐ ܒܐܡܪܐ ܪܒܐ ܡܢ ܬܠܡܝ̈ܕܐ ܕܥܪܗܘܢ ܠܒܬܪܐ ܐܚܪܢܐ ܠܐ ܓܘܓܝ ܗܘܘ ܡܢ ܡܫܝܚܐ. ܩܡ ܫܒܩܝ ܠܗ. ܩܡ ܫܒܩܝ ܠܗ. يا رب ܐܢܐ ܘܐܢܬ ܗܪ ܗܘ ܡܢܕܝ ܒܬ ܗܘܚ؟ ܐܝܡܢ ܕܚܙܐ ܠܢ ܩܕ ܪܒܐ ܡܢܕܝܢ̈ܐ ܠܐ ܝܢܐ ܬܡܘܡܐ ܩܐ ܕܝܢ، ܒܛܠܒܚ ܡܢ ܐܠܗܐ ܠܐ ܝܠܗ ܒܝܗܒܐ ܩܐ ܕܝܢ، ܒܬ ܫܒܩܚ ܩܐ ܡܫܝܚܐ؟ ܗܝܓܗ ܡܫܝܚܐ ܒܕܝܪܐ ܝܠܗ ܠܟܣ ܬܠܡܝ̈ܕܗ ܠ12، ܒܐܡܪܐ ܝܠܗ، ܩܡܘ ܐܚܬܘܢ ܒܥܝܬܘܢ ܫܒܩܝܬܘܢ ܠܝ، ܐܚܬܘܢ ܒܥܝܬܘܢ ܐܙܠܝܬܘܢ؟ ܗܝܓܗ ܫܡܥܘܢ ܟܐܦܐ ܒܐܡܪܐ ܝܠܗ، ܝܐ ܡܪܝܐ، يا رب، ܐܝܟܐ ܐܙܠܚ؟ ܝܐ ܡܪܝ، ܐܝܟܐ ܐܙܠܚ؟ ܗܡܙܡܢ ܕܚܝ̈ܐ ܐܒܕܝܢܝ̈ܐ ܠܟܣܠܘܟ ܝܠܗ، ܘܐܚܢܢ ܗܘܡܢ ܘܝܕܥ ܠܢ ܩܕ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܝܟܐ ܐܙܠܚ؟ ܐܘܦ ܐܢܐ ܘܐܚܬܘܢ ܐܝܡܢ ܢܦܠܚ ܓܘ ܥܝܩܘܬܐ، ܐܝܟ ܕܘܝܕ ܡܠܟܐ، ܓܢܢ ܡܛܝܐ ܠܥܦܪܐ ܡܢ ܚܫ̈ܐ ܘܡܢ ܥܓܙܝܬ̈ܐ ܘܡܢ ܬܢܚܝܬ̈ܐ، ܓܘ ܟܠ أحوال ضيق، oppression ܥܒܪܚ ܓܘܗ، ܥܝܩܘܬܐ ܥܒܪܚ ܓܘܗ، ܕܥܪܚ ܐܡܪܚ ܝܐ ܡܪܝܐ ܐܝܟܐ ܐܙܠܚ؟ ܐܝܟ ܫܡܥܘܢ ܟܐܦܐ، ܗܡܙܡܢ ܕܚܝ̈ܐ ܟܣܠܘܟ ܝܠܗ، ܘܐܚܢܢ ܗܘܡܢ ܘܒܝܕܥܝܐ ܝܘܚ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܘܐܢܬ ܒܬ ܡܩܘܝܬ ܠܢ ܓܘ ܗܡܙܡܢܘܟ، ܐܢܬ ܒܬ ܣܢܕܬ ܠܢ ܓܘ ܗܡܙܡܢܘܟ، ܐܢܬ ܠܐ ܫܒܩܬ ܚܕ ܐܢܫܐ ܕܐܬܐ ܠܟܣܠܘܟ ܘܗܡܢ ܒܫܡܘܟ ܩܕܝܫܐ ܘܛܠܒ ܡܢܘܟ ܓܘ ܟܠ ܥܝܩܘܬܐ ܕܝܠܗ ܕܐܢܬ ܠܐ ܦܠܛܬ ܠܗ ܡܢ ܕܗܝ ܥܝܩܘܬܐ. ܐܝܢܐ ܐܚܟܝ ܚܕ ܐܢܫܐ ܒܬ ܦܠܛ ܣܦܝܩܐ. ܗܘ ܐܢܫܐ ܕܠܝܬ ܠܗ ܗܝܡܢܘܬܐ، ܗܘ ܐܢܫܐ ܕܗܝܒܝ ܠܐ ܕܪܝ ܠܗ ܐܠܘܟ، ܗܝ ܦܪܨܘܦܬܐ ܕܗܝܒܝ ܠܐ ܕܪܝܐ ܠܗ ܐܠܘܟ، ܒܬ ܥܒܪܐ ܓܘ ܥܝܩܘܬܐ، ܒܬ ܥܓܙܐ، ܪܒܐ ܡܢܕܝ ܡܢ ܒܝܬܗ ܒܬ ܐܙܠ، ܡܢ ܚܝܘܬܗ ܒܬ ܐܙܠ، ܚܝܘܬܐ ܕܟܠܦܬ ܒܬ ܬܠܩܐ ܒܬ ܐܙܠܐ، ܓܘܪܐ ممكن ܒܬ ܫܒܩ ܠܗ ܒܬ ܐܙܠ، ܒܠܟܐ ܒܢܘܢ̈ܗ ܒܬ ܫܒܩܝ ܠܗ ܒܬ ܦܠܛܝ ܒܬ ܐܙܠܝ، ܐܝܡܢ ܕܪܚܩܐ ܝܢܐ ܡܢ ܦܘܩܕܢܘܟ. ܘܠܟܠ ܚܕ ܡܢܢ ܐܗܐ ܡܢܕܝ ܒܬ ܐܬܐ، ܐܝܡܢ ܕܪܚܩܐ ܝܘܚ ܡܢ ܐܠܗܐ. ܒܐܡܪܐ ܝܠܗ، ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܡܩܝܡ ܠܝ. ܒܐܡܪܐ ܝܠܗ ܓܢܝ ܡܛܐ ܠܗ ܠܥܦܪܐ، ܚܫܐ ܗܘܐ ܠܝ، ܕܡܢ ܠܗ ܓܢܝ ܡܢ ܕܪܕܐ، ܛܪܦܐ ܕܪܘܚ ܡܢ ܪܢܝܐ، ܡܢ ܬܚܡܢܝܬ̈ܐ، ܡܢ ܠܘܡܐ، ܡܢ ܟܠ، ܡܩܘܝ ܠܝ، ܡܩܝܡ ܠܝ ܐܝܟ ܗܡܙܡܢܘܟ. ܡܩܝܡ ܠܝ، ܝܥܢܝ ܡܘܕܝ ܡܩܝܡ ܠܝ؟ ܝܥܢܝ ܡܘ؟ ܡܩܘܝ ܠܝ، ثبتني. ܐܢܬ ܣܢܘܕ ܠܝ ܝܐ ܡܪܝܐ. Okay، ܐܢܐ ܗܝܒܝ ܝܘܢ ܕܪܝܐ ܐܠܘܟ. ܐܢܬ ܣܢܘܕ ܠܝ ܝܐ ܡܪܝܐ ܗܕܝܐ ܐܝܟ ܗܡܙܡܢ̈ܐ ܕܝܘܟ. ܐܢܐ ܒܥܝܢ ܣܢܕܬܐ ܕܝܘܟ ܝܐ ܡܪܢ. ܗܢܘ ܕܝܢ ܡܩܝܡ ܠܝ ܐܝܟ ܗܡܙܡܢܘܟ، ܝܥܢܝ ܗܒܠ ܠܝ، ܫܒܘܩ ܐܡܪܢ، ܗܒܠ ܠܝ ܩܝܡܬܐ، قيامة، resurrection، ܗܒܠ ܠܝ ܡܢ ܚܛܝܬܐ، ܕܦܪܩܢ ܡܢ ܚܛܝܬܐ، ܘܐܢܐ ܓܘܓܢ ܓܘ ܗܡܙܡܢ̈ܐ ܕܝܘܟ، ܩܕ ܐܢܬ ܐܝܡܢ ܕܐܢܐ ܕܥܪܝ ܡܢ ܚܛܝܬܝ ܘܓܘܓ ܠܝ ܓܘ شريعة ܕܝܘܟ، ܓܘ ܗܡܙܡܢ̈ܐ ܕܝܘܟ، ܐܢܬ ܝܐ ܡܪܝܐ ܒܬ ܗܘܝܬ ܣܢܕܢܐ ܩܐ ܕܝܝ، ܡܢ ܟܠܗ ܥܝܩܘܝܬ̈ܝ ܒܬ ܦܠܛܬ ܠܝ. ܐܙܠܚ ܠܓܪܓܐ ܕ29، ܒܐܡܪܐ ܝܠܗ: ܐܘܪܚܐ ܕܕܘܓܠܐ ܡܥܒܪܗ ܡܢܝ، ܘܒܫܪܥܬܘܟ ܡܪܚܡ ܥܠܝ. ܐܘܪܚܐ ܕܥܘܠܐ ܐܥܒܪ ܡܢ، ܢܡܘܣܟ ܐܠܦܝܢ. ܒܠܒܠ ܓܘ ܠܫܢܐ ܕܝܢ ܒܐܡܪܐ ܝܠܗ ܐܘܪܚܐ ܕܥܘܠܐ، ܐܝܢܐ ܚܕܟܡܐ ܒܐܡܪܐ ܝܢܐ ܩܕ ܐܘܪܚܐ ܕܕܘܓܠܐ. ܒܐܡܪܐ ܝܠܗ ܡܥܒܪܗ ܡܢܝ ܘܒشريعة ܕܝܘܟ، ܒܢܡܘܣܐ ܕܝܘܟ، statutes ܕܝܘܟ، ܒܐܡܪܐ ܝܠܗ ܡܪܚܡ ܥܠܝ، ܡܪܚܡ ܥܠܝ. ܝܥܢܝ ممكن ܚܕ ܡܢܢ ܒܬ ܒܩܪ ܒܬ ܐܡܪ، ܩܡܘ ܕܘܝܕ ܡܠܟܐ ܠܐ ܐܡܝܪܗ ܐܘܪܚܐ ܕܕܘܓܠܐ؟ ܒܐܡܪܐ ܝܠܗ ܕܘܝܕ ܡܠܟܐ ܐܘܪܚܐ ܕܕܘܓܠܐ ܡܪܚܩ ܡܢܝ. ܩܡܘ ܠܐ ܐܡܝܪܗ ܕܘܝܕ ܡܠܟܐ ܡܪܚܩ ܠܝ ܡܢ ܐܘܪܚܐ ܕܕܘܓܠܐ؟ ܩܡܘ ܠܐ ܐܡܝܪܗ ܡܪܚܩ ܠܝ ܡܢ ܐܘܪܚܐ ܕܕܘܓܠܐ؟ ܐܠܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܐܘܪܚܐ ܕܕܘܓܠܐ ܡܪܚܩ ܠܗ ܡܢܝ. ܩܡܘ؟ ܣܒܒ ܕܘܝܕ ܡܠܟܐ ܒܥܐ ܡܚܙܐ ܩܐ ܕܝܝ ܘܩܐ ܕܝܘܟܘܢ ܐܚܢܢ ܙܐ، ܗܢܘ ܕܝܢ ܚܛܝܬܐ ܝܠܗ ܥܡܪܬܐ ܓܘܢ. ܚܛܝܬܐ ܝܠܗ ܥܡܪܬܐ ܓܘܢ. ܘܒܚܝܐ ܝܠܗ ܓܘܢ. ܘܒܚܦܨܠܗ ܐܝܡܢ ܒܐܡܪܐ ܝܘܚ ܚܛܝܬܐ ܒܥܡܪܐ ܝܠܗ ܓܘܢ، ܗܢܘ ܕܝܢ ܚܛܝܬܐ ܒܚܒܫܐ ܝܠܗ ܡܢ ܬܫܥܐ ܦܘܩܕܢ̈ܐ ܘܓܘܗ ܙܐ ܕܘܓܠܐ. ܣܒܒ ܕܘܓܠܐ ܝܠܗ ܡܢ ܦܘܩܕܢܐ ܕܐܠܗܐ، ܒܐܡܪܐ ܝܠܗ ܡܪܝܐ ܠܐ ܕܓܠܬ. ܩܐ ܒܘܬ ܕܐܗܐ ܕܘܝܕ ܡܠܟܐ ܠܐ ܐܡܝܪܗ ܡܪܚܩ ܠܝ ܡܢ ܐܘܪܚܐ ܕܕܘܓܠܐ. ܒܐܡܪܐ ܝܠܗ ܐܘܪܚܐ ܕܕܘܓܠܐ، ܝܥܢܝ ܐܝ ܕܝܠܗ ܓܘܝ، ܐܝ ܕܝܠܗ ܐܢܐ ܒܚܝܐ ܝܘܢ ܚܕܟܡܐ ܓܗ̈ܐ ܒܠܟܐ ܓܘ ܕܘܓܠܐ، ܡܪܚܩ ܠܗ ܡܢܝ ܝܐ ܡܪܝܐ. ܘܒܫܪܥܬܘܟ، ܒܢܡܘܣܘܟ ܡܪܚܡ ܥܠܝ. ܘܒܕܘܙܘܬܐ، ܐܚܢܢ ܟܡܐ ܕܗܘܚ ܐܢܫ̈ܐ ܠܐ ܨܦܝܝ، ܝܥܢܝ evil ܗܘܐ ܓܘܢ، أشرار ܗܘܚ، ܗܡܫܐ ܕܘܓܠܐ ܝܠܗ ܓܘܢ. ܗܡܫܐ ܕܘܓܠܐ ܒܬ ܦܐܫ ܓܘܢ. ܣܒܒ ܚܕ ܐܢܫܐ ܕܠܐ ܝܠܗ ܨܦܝܝ، ܚܕ ܐܢܫܐ ܕܙܕܘܥܬܐ ܕܐܠܗܐ ܠܝܬܢ ܓܘܗ، ܗܘ ܡܢܕܝ ܒܘܫ ܗܣܢܝ ܩܐ ܕܝܗ ܝܠܗ ܕܓܠ. ܕܘܓܠܐ ܐܕܝܘܡ ܪܒܐ ܗܣܢܝ ܝܠܗ. ܐܕܝܘܡ ܐܢ ܓܫܩܝܬܘܢ ܓܘ ܕܘܢܝܐ، ܦܘܠܝܛܝܩܝ، ܫܩܘܠܘܢ ܦܘܠܝܛܝܩܝ ܕܐܬܪ̈ܘܬܐ ܓܘܪ̈ܐ. ܪܒܐ ܡܢ ܦܘܠܝܛܝܩܝ، ܡܢ politics، politics ܒܓܢܗ، سياسة، ܐܝܬ ܪܒܐ ܕܘܓܠܐ ܓܘܗ. ܓܪܓ ܕܓܠܝ ܩܕ ܚܝܝ. ܐܝܢܐ ܟܬܒܐ ܩܕܝܫܐ ܗܕܟܐ ܠܐ ܝܠܗ ܡܠܘܦܢ. ܐܘܪܚܐ ܕܕܘܓܠܐ ܐܢ ܐܝܬܢ ܓܘܝ ܡܪܚܩ ܠܗ ܡܢܝ. ܘܒܪ̈ܚܡܘܟ، ܝܢ ܒشريعة ܕܝܘܟ، ܒܢܡܘܣܐ ܕܝܘܟ، ܡܪܚܡ ܥܠܝ. ܝܥܢܝ ܒܚܦܨܠܗ ܒܐܡܪܐ ܝܠܗ ܐܘܪܚܐ ܕܕܘܓܠܐ. ܐܘܪܚܐ ܕܕܘܓܠܐ، ܝܥܢܝ طريق الكذب ܐܝܟ ܕܐܡܪܚ، ܟܠܢ ܒܝܕܥܝܐ ܝܘܚ ܩܕ ܕܘܓܠܐ ܒܕܘܙܘܬܐ ܝܠܗ ܚܕܐ ܥܕܬܐ ܠܐ ܒܣܡܬܐ. ܘܐܝ ܒܚܦܨܠܗ ܝܢ ܗܘ ܐܚܪܢܐ ܟܠܝܐ ܕܪܩܘܒܠ ܕܐܠܗܐ، ܣܒܒ ܐܠܗܐ ܝܠܗ حق. ܐܠܗܐ ܟܠܗ ܗܡܙܡܢ̈ܐ ܕܝܗ ܝܢܐ ܫܪܪܐ. ܡܪܢ ܒܓܢܗ ܐܡܝܪܗ، ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܘܪܚܐ ܘܫܪܪܐ، حق ܘܚܝ̈ܐ. ܕܘܓܠܐ ܠܐ ܦܠܚ ܟܣ ܡܪܝܐ. ܐܠܗܐ ܝܠܗ ܒܗܪܐ. ܕܘܓܠܐ ܝܠܗ ܚܫܟܐ. So ܚܫܟܐ ܡܢ ܒܗܪܐ ܠܐ ܕܒܩܝ ܡܢ ܐܘܕܠܐ. ܐܢܬ ܝܘܢ ܝܘܬ ܡܗܘܡܢܐ، ܐܢܬ ܝܘܢ ܝܘܬ ܡܗܘܡܢܬܐ، ܗܘܚ ܗܫܝܪ ܩܕ ܐܝ ܚܛܝܬܐ ܕܝܠܗ ܓܘܢ، ܕܝܠܗ ܕܘܓܠܐ، ܡܪܚܩܚ ܠܗ. ܛܠܒܚ ܡܢ ܡܪܝܐ ܩܕ ܫܩܠ ܠܗ ܡܢ ܓܘܢ. ܩܕ ܡܘܕܝ؟ ܫܩܠ ܠܗ ܡܢ ܓܘܢ ܩܕ ܢܛܪܚ ܦܘܩܕܢܐ ܕܐܠܗܐ ܘܒܫܦܩܬܗ ܘܒܪ̈ܚܡܗ ܩܕ ܐܚܢܢ ܡܨܚ ܕܚܝܚ ܙܕܝܩ̈ܐ ܩܡ ܐܠܗܐ. ܝܥܢܝ، ܕܘܓܠܐ ܒܚܦܨܠܗ ܝܠܗ ܥܠܕܝܬܐ ܕܓܢܐ. ܝܥܢܝ ܠܐ ܥܓܒܚ ܕܚܕܟܡܐ ܐܢܫ̈ܐ، ܐܝܡܢ ܕܓܠܝ ܒܕܘܙܘܬܐ ܪܒܐ فلسفي ܓܘܗ. ܝܥܢܝ، ܗܕܟܐ، ܐܢܬ ܒܝܕܥܬ ܒܝܗ ܕܘܠܗ ܕܓܘܠܐ، ܝܢ ܕܓܘܠܐ ܝܠܗ. ܐܝܢܐ ܗܕܟ ܡܣܩܠ ܠܗܘܢ ܕܘܓܠܐ ܕܝܗ، ܗܕܟ ܡܠܚܡ ܠܗܘܢ، ܝܢ ܗܕܟ ܫܦܪܢ ܠܗܘܢ. ܐܡܪܬ ܐܘܐ ܐܢܫܐ ܡܓܕ ܝܠܗ ܗܡܙܘܡܐ، ܝܥܢܝ ܠܐ ܝܠܗ ܒܚܦܨܠܗ ܒܪܝܫܐ ܠܓܢܗ ܕܐܟܝ ܬܝܒܠ ܩܐ ܕܝܢ ܥܠܕܘܝܐ ܝܠܗ. So ܕܘܓܠܐ ܡܒܝܢ. ܚܕܟܡܐ ܓܗ̈ܐ ܚܛܝܬܐ ܟܐ ܡܠܦܐ ܠܢ ܕܘܓܠܐ، ܩܐ ܛܘܦܣܐ ܒܐܡܪܝ ܥܒܝܕܐ ܝܘܬ ܐܗܐ ܡܢܕܝ، ܐܝܡܢ ܕܚܕ ܐܢܫܐ ܝܠܗ ܓܘ ܙܕܘܥܬܐ، ܩܛܝܠܐ ܝܘܬ؟ ܐܡܪ ܠܐ، ܠܐ ܝܘܢ ܩܛܝܠܐ. ܓܢܝܒܐ ܝܘܬ؟ ܠܐ، ܠܐ ܝܘܢ ܓܢܝܒܐ. ܐܝܢܐ ܗܘ ܕܓܘܠܐ ܝܠܗ. ܟܡܐ ܓܗ̈ܐ ܒܬ ܚܙܝܬܘܢ ܓܘ court cases ܕܝܢܐ ܗܘܝܐ ܕܩܛܠܐ، ܒܚܙܚ ܚܕ ܐܢܫܐ ܗܘܐ ܠܗ ܩܛܝܠܐ ܘܕܘܢܐ ܟܠܗ ܐܡܪܚ ܣܢܓܪ̈ܐ، محامية، ܘܒܫܟܠܐ ܘܒܡܢܕܝܢ̈ܐ، ܝܥܢܝ، ܡܫܪܘܪܐ ܝܢܐ، إثبات ܥܒܕܐ ܝܢܐ، ܕܘܢܐ 100 ܩܐ 100 certain ܝܢܐ ܒܕܐܗܐ ܡܢܕܝ، testify ܕܘܢܐ ܥܒܕܐ ܩܕ ܐܘܐ ܐܢܫܐ ܩܛܘܠܐ ܝܠܗ، ܐܘ ܒܟܠܝܐ ܝܠܗ ܩܡ ܕܝܢܐ، ܩܡ judge، ܐܡܪܐ ܝܠܗ، ܠܐ، Your Honor، ܐܢܐ ܠܐ ܝܘܢ ܩܛܝܠܐ. ܕܓܘܠܐ ܝܠܗ. So ܕܘܓܠܐ ܝܠܗ ܕܪܩܘܒܠ ܕܐܠܗܐ. ܘܕܘܓܠܐ ܝܠܗ ܓܘܢ ܚܝ̈ܐ. ܩܐ ܒܘܬ ܕܐܗܐ ܒܛܠܒܐ ܝܠܗ ܕܘܝܕ ܡܠܟܐ، ܐܘܦ ܐܚܢܢ ܒܛܠܒܐ ܝܘܚ ܩܕ ܫܩܠܬ ܠܗ ܡܢ ܓܘܢ. ܣܒܒ ܝܠܗ ܥܠܕܝܬܐ ܕܓܢܐ. ܐܕܡ ܘܚܘܐ ܐܝܡܢ ܕܚܛܐ ܠܗܘܢ ܚܪܝܫܐ ܫܘܪܐ ܠܗܘܢ ܗܓܬܐ ܒܕܒܩܐ. ܘܓܘ ܕܐܢܝ ܗܓܬܐ ܙܐ ܐܝܬ ܗܘܐ ܕܘܓܠܐ. ܚܪܬܐ ܓܘ ܓܪܓܐ 30، ܒܐܡܪܐ ܝܠܗ: ܐܘܪܚܐ ܕܣܪܣܬܘܬܐ ܓܘܒܝ ܠܝ، ܕܝܘܢܘܟ ܡܘܬܒ ܠܝ ܩܡ ܕܝܝ. ܒܐܡܪܐ ܝܠܗ، ܐܘܪܚܐ ܕܗܝܡܢܘܬܐ ܓܒܝܬ ܘܥܒܕܝܢܐ ܟܣܘܝܬ. ܝܥܢܝ ܐܝܟ ܕܐܡܪܚ، ܓܘܒܝ ܠܝ. I chose، ܐܝܟ ܕܐܡܪܚ، اخترت طريق الحق، حقي. ܚܙܝ، ܝܥܢܝ ܕܘܝܕ ܡܠܟܐ ܠܐܟܐ ܒܐܡܪܐ ܝܠܗ، ܡܢ ܕܗܝ ܕܘܓܠܐ ܘܥܠܕܝܬܐ، ܚܪܬܐ ܒܐܬܝܐ ܝܠܗ ܒܐܡܪܐ ܝܠܗ ܐܢܐ ܓܘܒܝ ܠܝ ܐܘܪܚܐ ܕܗܩܘܬܐ. ܝܥܢܝ ܣܒܒ ܐܘܪܚܐ ܕܗܩܘܬܐ، ܫܪܪܐ، طريق الحق، ܕܝܠܗ ܒܕܘܙܘܬܐ ܝܠܗ ܕܪܩܘܒܠ ܕܕܘܓܠܐ. ܘܐܘܪܚܐ ܕܗܩܘܬܐ، ܫܪܪܐ، ܝܠܗ ܐܠܗܐ ܒܓܢܗ، ܝܠܗ ܐܘܪܚܐ ܕܐܠܗܐ. ܝܥܢܝ ܡܫܝܚܐ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ ܒܫܪܝܬܐ. ܘܚܪܬܐ ܐܢ ܓܫܩܚ، ܒܐܡܪܐ ܝܠܗ ܓܘܒܝ ܠܝ، ܒܐܡܪܐ ܝܠܗ ܐܘܪܚܐ ܕܣܪܣܬܘܬܐ ܓܘܒܝ ܠܝ. ܒܬ ܚܙܚ ܓܘ ܕܐܗܐ ܚܒܪܐ ܕܓܘܒܝ ܠܝ، ܪܒܐ ܡܢܕܝ ܒܣܝܡܐ ܝܠܗ، ܩܕ ܒܬ ܚܙܚ ܠܐܟܐ ܩܕ ܝܠܗ اختيار ܕܒܪܢܫܐ. ܝܠܗ ܗܝ حرية ܕܐܠܗܐ ܝܗܒܐ ܝܠܗ ܩܐ ܒܪܢܫܐ ܩܕ ܓܒܐ. ܝܥܢܝ ܐܢܬ ܝܘܬ free. ܐܝܬܠܘܟ ܗܘ will ܕܓܢܘܟ، ܕܡܨܬ ܐܢܬ ܓܒܬ، ܗܝ freedom ܐܝܬܠܘܟ ܕܓܢܘܟ ܩܕ ܓܒܬ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܐܘܪܚܐ ܕܫܪܪܐ ܐܢܐ ܓܘܒܝ ܠܝ، ܐܘܪܚܐ ܕܗܩܘܬܐ ܓܘܒܝ ܠܝ. ܝܥܢܝ ܕܘܝܕ ܡܠܟܐ ܘܐܚܢܢ ܙܐ، ܐܠܗܐ ܠܐ ܥܒܕ ܚܝܠܐ ܒܪܝܫܢ، ܐܠܗܐ ܝܗܒܢ ܝܠܗ ܚܐܪܘܬܐ، ܝܗܒܢ ܝܠܗ freedom. ܩܕ ܐܚܢܢ ܓܒܚ ܗܘ ܡܢܕܝ ܕܒܣܡܐ ܠܢ. ܒܐܡܪܐ ܝܠܗ ܐܘܪܚܐ ܕܫܪܪܐ ܓܘܒܝ ܠܝ، ܐܘܪܚܐ ܕܗܩܘܬܐ ܓܘܒܝ ܠܝ. ܘܐܝܡܢ ܕܚܕ ܐܢܫܐ ܐܗܐ ܡܢܕܝ ܡܢ ܓܢܗ ܩܕ ܓܒܝ ܠܗ، ܘܝܛܠܒ ܡܢ ܐܠܗܐ ܪ̈ܚܡܐ ܩܕ ܠܐ ܡܐܬ ܐܝܟ ܕܓܘ ܓܪܓܐ ܕܥܠܠ، ܝܥܢܝ ܒܚܦܨܠܗ، ܝܢ ܗܘ ܐܚܪܢܐ ܒܬ ܚܙܚ، ܝܥܢܝ ܓܒܝܬܐ ܕܐܘܪܚܐ ܕܫܪܪܐ، ܓܒܝܬܐ ܕܐܠܗܐ ܒܬ ܡܡܛܐ ܩܐ ܒܪܢܫܐ ܠܚܝ̈ܐ، ܘܡܢ ܡܘܬܐ ܒܬ ܦܪܩ، ܒܬ ܡܡܛܝܐ ܩܐ ܒܪܢܫܐ ܠܚܝ̈ܐ ܐܒܕܝܢܝ̈ܐ. ܘܕܐܡܪܢ ܩܕ ܡܫܝܚܐ ܐܡܝܪܗ ܐܢܐ ܝܘܢ ܐܘܪܚܐ ܕܝܠܗ ܐܠܗܐ ܒܓܢܗ، ܘܕܘܝܕ ܡܠܟܐ ܒܐܡܪܐ ܝܠܗ ܐܢܐ ܓܘܒܝ ܠܝ ܐܘܪܚܐ ܕܗܩܘܬܐ، ܝܥܢܝ ܡܫܝܚܐ ܒܐܡܪܐ ܝܠܗ ܐܘܪܚܐ ܝܘܢ ܘܫܪܪܐ، الحق، والحياة. ܐܝܡܢ ܓܒܚ ܩܐ ܡܪܝܐ، ܐܝܡܢ ܓܒܚ ܩܐ ܡܪܢ ܝܫܘܥ ܡܫܝܚܐ، ܐܘܪܚܐ ܕܘܙ ܕܝܠܗ ܐܠܗܐ ܒܓܢܗ، ܫܪܪܐ ܝܠܗ ܡܪܝܐ ܒܓܢܗ، ܕܘܓܠܐ ܠܝܬܢ ܓܒܐ ܕܝܗ، ܐܝ ܐܝܟܐ ܒܬ ܡܡܛܝܐ ܠܢ؟ ܒܬ ܡܡܛܝܐ ܠܢ ܠحياة ܕܝܢܐ ܚܝ̈ܐ ܐܒܕܝܢܝ̈ܐ. ܚܪܬܐ ܓܘ ܓܪܓܐ ܕ31 ܒܐܡܪܐ ܝܠܗ ܒܠܫܢܐ ܣܦܪܝܐ، ܢܦܩܬ ܠܣܗܕܘܬܟ ܡܪܝܐ ܠܐ ܬܘܗܬܝܢ. ܒܐܡܪܐ ܝܠܗ ܛܒܥ ܠܝ ܠܣܗܕܘܬܘܟ ܝܐ ܡܪܝܐ، ܠܐ ܡܢܚܦܬ ܠܝ. ܝܥܢܝ ܐܢ ܓܫܩܚ ܓܘ ܫܪܝܬܐ ܕܐܗܐ ܡܙܡܘܪܐ، ܡܢ ܓܪܓܐ ܕ25، ܩܕܡܝܬܐ ܕܘܝܕ ܡܠܟܐ ܒܐܡܪܐ ܝܠܗ ܓܢܝ، ܐܝܟ ܕܐܡܪܚ ܕܒܝܫ ܠܗ ܒܐܪܥܐ، ܕܒܝܫ ܠܗ ܒܥܦܪܐ، ܡܚܠܝܬܐ، ܕܒܝܫ ܠܗ ܒܥܦܪܐ، لصقت بالتراب نفسي، ܓܘ ܓܪܓܐ ܕ25. ܐܝܢܐ ܗܕܝܐ ܒܐܡܪܐ ܝܠܗ ܓܢܝ ܕܒܝܫ ܠܗ، ܝܢ لصقت بشهادة ܕܝܘܟ، ܒܕܗܝ ܗܡܙܡܢ̈ܐ ܕܝܘܟ. ܩܡܘܕܝ ܠܐܟܐ ܡܠܘܦܢ ܝܠܗ، ܝܥܢܝ ܒܚܦܨܠܗ ܐܝܡܢ ܡܢ ܕܗܝ ܚܛܝܬܐ ܕܘܝܕ ܡܠܟܐ، ܝܢ ܟܠ ܚܕ ܡܢܢ، ܐܝܡܢ ܕܥܪܗ ܘܬܘܒ ܠܗ ܘܕܥܪܗ ܠܓܒܐ ܕܐܠܗܐ، ܘܓܘܒܝ ܠܗ ܗܝ ܐܘܪܚܐ ܐܝܟ ܕܐܡܪܚ ܕܫܪܪܐ، الحق، ܚܙܐ ܠܗ ܓܘ ܓܢܗ ܗܝ ܗܝܪܬܐ ܕܡܪܝܐ، ܚܙܝܐ ܠܗ ܗܝ ܣܢܕܬܐ ܕܐܠܗܐ. ܘܐܝܡܢ ܕܚܙܝܐ ܠܗ ܗܝ ܣܢܕܬܐ ܕܐܠܗܐ، ܩܕ ܡܪܝܐ ܗܘܐ ܠܗ ܓܘܘܒܢܐ ܩܐ ܕܝܗ، ܩܡ ܣܢܕ ܠܗ، ܗܝܓܗ ܐܗܐ ܕܘܝܕ ܡܠܟܐ ܘܐܚܢܢ ܟܠܢ ܐܝܡܢ ܕܚܙܚ ܠܗܘܢ ܐܢܝ ܡܢܕܝܢ̈ܐ، ܓܢܢ ܟܐ ܕܒܫܐ ܒܗܡܙܡܢ ܕܡܪܝܐ، ܟܐ ܗܘܝ ܠܢ ܗܝ relationship ܒܝܠܢ ܒܝܠ ܐܠܗܐ. ܝܪܝܫܚ ܒܓܢܢ ܐܚܬܢ ܠܐ ܝܘܚ ܕܓܢܢ ܐܚܪܢܐ. ܟܠ ܝܘܡ ܝܘܚ ܕܡܪܝܐ. ܐܡܝܢܐܝܬ، ܓܘ ܕܡܟܬܢ، ܓܘ ܩܝܡܬܢ، ܓܘ ܟܠ ܡܢܕܝܢ̈ܐ، ܟܐ ܗܘܚ ܕܐܠܗܐ. ܝܥܢܝ، ܘܐܝܡܢ ܕܗܘܝ ܠܢ ܗܝ ܗܝܪܬܐ ܡܢ ܐܠܗܐ، ܐܚܢܢ ܡܘܕܝ؟ ܗܝ ܥܕܢܐ ܡܢ ܚܫܐ ܘܡܢ ܕܒܫܬܐ ܓܢܐ ܒܥܦܪܐ ܐܝܟ ܕܐܡܝܪܗ ܒܫܪܝܬܐ، ܟܠܗ ܟܐ ܦܪܩܚ ܡܢܗ، ܡܢ ܥܓܙܝܬ̈ܐ، ܡܢ حياة الحزن ܐܝܟ ܕܐܡܪܝ ܠܗ، ܝܥܢܝ ܡܢ ܚܝ̈ܐ ܕܚܫܐ، ܟܠܗ ܐܠܗܐ ܟܐ ܡܪܚܩ ܠܢ. ܟܐ ܝܗܒܠ ܠܢ ܚܝ̈ܐ ܕܚܕܘܬܐ. ܒܐܡܪܐ ܝܠܗ ܓܢܝ ܕܒܝܫ ܠܗ ܒܣܗܕܘܬܐ ܕܝܘܟ، ܗܡܙܡܢ̈ܐ ܕܝܘܟ، ܝܐ ܡܪܝܐ، ܒܐܡܪܐ ܝܠܗ، ܠܐ ܡܢܚܦܬ ܠܝ، لا تخزيني، ܠܐ ܡܢܚܦܬ ܠܝ. ܝܥܢܝ، ܒܚܦܨܠܗ ܟܡܐ ܒܣܡܬܐ ܝܠܗ ܐܝܡܢ ܕܚܕ ܐܢܫܐ ܬܘܒܢܐ ܬܘܒ، ܡܪܝܐ ܟܐ ܝܗܒܠ ܠܗ ܩܠܐ ܡܚܕܝܢܐ. ܝܥܢܝ ܡܬܠܐ ܕܒܪܘܢܐ ܐܣܘܛܐ، الابن المبذر، the prodigal son. ܐܝܡܢ ܕܥܪܗ، ܒܒܐ ܠܐ ܐܡܝܪܗ ܩܐ ܕܝܗ ܢܟܦܬ ܗܘܐ ܠܓܢܘܟ ܐܗܐ ܫܘܠܐ ܕܐܟܝ ܥܒܕܬ ܠܗ. ܐܡܝܪܗ ܩܡ ܚܦܩ ܠܗ. ܡܝܡܘܢ ܡܠܒܫܘܢ ܠܗ ܗܝ ܓܘܒܐ ܒܘܫ ܪܫܝܬܐ، ܡܚܝܡܘܢ ܐܝܣܩܬܐ ܒܐܝܕܗ، ܦܪܘܡܘܢ ܬܘܪܐ ܛܪܝܣܐ ܕܐܟܠܚ ܘܫܬܚ ܥܒܕܚ ܒܘܣܡܐ ܕܐܗܐ ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ ܘܛܠܝܩܐ ܝܗܘܐ ܦܝܫ ܠܗ ܡܫܝܚܐ. ܐܘܐ ܝܠܗ ܩܠܐ ܡܚܕܝܢܐ ܕܐܠܗܐ ܟܐ ܐܬܐ ܩܐ ܕܝܢ ܐܝܡܢ ܕܚܕ ܐܢܫܐ ܬܘܒ. ܡܝܬܐ ܝܘܚ ܗܘܐ ܘܚܝܐ ܠܢ. ܩܐ ܒܘܬ ܕܐܗܐ ܐܢ ܓܫܩܚ ܐܘܦ ܓܘ ܐܫܥܝܐ، ܐܫܥܝܐ ܢܒܝܐ ܩܦܠܐܘܢ ܕ44 ܘܓܪܓܐ ܕ22، ܒܐܡܪܐ ܝܠܗ، ܚܙܝ، ܟܠܗ ܓܢܗܘܟ ܦܝܫ ܠܗܘܢ ܐܝܟ ܕܐܡܪܚ ܛܠܝܩܐ، ܘܐܝܟ ܥܝܒܐ ܚܛܝܬܘܟ ܦܝܫ ܠܗܘܢ ܓܪܝܕܐ. ܐܫܥܝܐ 44 ܓܪܓܐ ܕ22. ܡܪܢ ܓܢܗ، ܐܝܡܢ ܕܐܬܝ ܗܘܘ ܐܢܫ̈ܐ ܗܘ ܫܦܝܠܐ ܩܡ ܒܣܡ ܠܗ، ܐܡܝܪܗ ܚܛܝܬܘܟ ܦܝܫܐ ܝܢܐ ܫܒܝܩܐ. ܡܪܝܡ ܡܓܕܠܝܬܐ ܒܕܡܥ̈ܐ ܕܥܝܢ̈ܗ، ܒܟܘܣܗ، ܡܫܝܐ ܐܩܠܬ̈ܐ ܕܡܪܢ، ܩܡ ܦܚܠ ܠܗ. ܩܐ ܕܗܝ ܒܟܬܐ ܕܝܗܘܐ ܒܪܓܡܗ، ܗܪ ܐܝ ܓܢܗ ܡܪܝܡ، ܐܡܝܪܗ ܡܪܢ ܩܐ ܕܝܗ، ܚܘܫ ܘܡܢܕܪܫ ܠܐ ܚܛܝܬ. ܐܘܦ ܐܢܐ ܦܚܘܠܟ ܝܘܢ، ܚܘܫ ܡܢܕܪܫ ܠܐ ܚܛܝܬ. ܐܗܐ ܝܠܗ ܩܠܐ ܒܣܝܡܐ، ܐܠܗܐ ܕܟܐ ܝܗܒܠ ܠܗ ܩܐ ܕܝܢ ܚܛܝ̈ܐ. ܐܝܡܢ ܬܘܒܚ ܘܕܥܪܚ ܠܓܒܐ ܕܝܗ، ܟܐ ܫܡܥܚ ܠܗ ܗܘ ܩܠܐ ܒܣܝܡܐ، ܚܛܝܬܘܟܘܢ ܦܝܫܐ ܝܢܐ ܫܒܝܩܐ. ܘܠܐ ܬܚܪܢ ܡܢܕܪܫ ܐܝܟ ܕܐܡܝܪܝ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܐܢܐ ܓܢܝ ܕܒܝܫ ܠܗ ܒܝܘܟ ܝܐ ܡܪܝܐ. ܕܒܝܫ ܠܗ ܒܝܘܟ ܝܥܢܝ 24 ܣܥܬ̈ܐ ܐܢܐ ܝܘܢ ܡܢܘܟ ܝܐ ܡܪܝܐ. ܠܐ ܡܢܚܦܬ ܠܝ. ܐܢܐ ܘܕܝܢ ܓܘܪܕ ܠܗܘܢ ܚܛܝܬ̈ܝ ܘܠܐ ܬܚܪܬ ܡܢܕܪܫ ܐܠܝ. ܘܐܝܟ ܕܗܡܙܡܢ ܕܡܪܢ ܐܡܝܪܗ، ܚܛܝܬܘܟ ܦܝܫܐ ܝܢܐ ܫܒܝܩܐ. ܗܕܟܐ ܟܐ ܫܒܩ ܩܐ ܕܝܢ ܡܪܝܐ ܐܠܗܐ. ܓܘ ܓܪܓܐ ܐܚܪܝܐ، ܒܐܡܪܐ ܝܠܗ، ܓܪܓܐ 32، ܒܐܡܪܐ ܝܠܗ ܒܐܘܪܚܐ ܕܦܘܩܕܢܘܟ ܒܬ ܪܚܛܢ ܟܕ ܡܦܬܬ ܠܒܝ. ܓܪܓܐ 32 ܒܠܫܢܐ ܣܦܪܝܐ ܒܐܡܪܐ ܝܠܗ ܒܐܘܪܚܐ ܕܦܘܩܕܢܝܟ ܗܠܟܬ ܡܛܘܠ ܚܕܝܬܢ. ܝܥܢܝ، ܒܠܟܐ ܚܕܟܡܐ ܓܗ̈ܐ ܐܝܟ ܕܐܡܝܪܐ ܝܘܢ ܡܢ ܠܫܢܐ ܚܕܬܐ ܘܥܬܝܩܐ ܠܐ ܝܢܐ 100 ܩܐ 100 ܒܕܒܩܐ ܚܒܪ̈ܐ، ܐܝܟ ܕܝܠܗ ܓܘ ܥܪܒܝ، ܐܝܟ ܕܝܠܗ ܓܘ ܥܒܪܝܐ، ܠܐ ܥܪܒܝ، ܥܒܪܝܐ ܩܕܡܝܬܐ ܕܝܢܐ ܬܘܪܓܡܗ ܠܥܪܒܝ ܘܗܪ ܕܗܝ ܥܕܢܐ ܙܐ ܠܫܢܐ ܕEnglish ܘܫܪܟܐ ܕܠܫܢ̈ܐ ܐܚܪ̈ܢܐ. ܝܥܢܝ، ܒܐܡܪܐ ܝܠܗ، ܒܐܘܪܚܐ ܕܦܘܩܕܢܝܟ، ܒܐܡܪܐ ܝܠܗ ܒܬ ܪܚܛܢ، ܝܥܢܝ، ممكن ܐܝܐ ܕܘܙ ܝܠܗ، ܝܥܢܝ في طريق وصاياك أجري، ܒܬ ܓܘܓܢ. ܘܒܐܡܪܐ ܝܠܗ لأنك ترحب قلبي. ترحب قلبي، ܠܐܟܐ ܒܐܡܪܐ ܝܠܗ ܒܬ ܡܦܬܬ ܠܒܝ، ܝܥܢܝ ܒܬ ܓܪܘܣܬ ܠܒܝ، ܝܥܢܝ enlarge ܒܬ ܥܒܕܬ ܠܗ ܠܒܐ ܕܝܝ. ܐܗܐ ܡܘܕܝ ܝܠܗ ܩܕ ܗܡܙܘܡܐ ܝܠܗ ܩܐ ܕܝܢ ܕܘܝܕ ܡܠܟܐ، ܒܐܡܪܐ ܝܠܗ ܓܘ ܐܘܪܚܐ ܕܦܘܩܕܢܘܟ ܐܢܐ ܒܬ ܐܙܠܢ ܠܩܕܡܐ، ܒܬ ܦܫܛܢ ܠܩܕܡܐ، ܣܒܒ ܐܢܬ ܠܒܝ ܒܬ ܓܪܘܣܬ ܠܗ، ܒܬ ܡܦܬܬ ܠܗ، enlarge ܒܬ ܥܒܕܬ ܠܗ. ܝܥܢܝ، ܒܚܦܨܠܗ، ܡܨܚ ܐܡܪܚ ܩܕ ܐܢܫܐ ܕܢܛܪ ܠܗܘܢ ܦܘܩܕܢ̈ܐ ܕܐܠܗܐ، commandments ܕܐܠܗܐ، وصايا ܕܐܠܗܐ، ܡܨܚ ܐܡܪܚ ܗܘ ܐܢܫܐ ܒܗܘܝܐ ܝܠܗ ܚܕ مسكن ܩܐ ܐܠܗܐ، ܝܥܢܝ ܚܕ ܡܫܟܢܐ ܗܘܝܐ ܝܠܗ ܩܐ ܐܠܗܐ. ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܩܐ ܕܝܢ، ܠܐ ܝܬܘܢ ܒܝܕܥܝܐ ܩܕ ܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܩܐ ܒܘܬ ܕܐܗܐ ܐܝܡܢ ܕܐܚܢܢ ܡܢܛܪܐ ܝܘܚ ܦܘܩܕܢ̈ܐ ܕܐܠܗܐ، ܪܘܚܐ ܕܡܪܝܐ، ܘܡܪܢ ܓܢܗ ܘܐܠܗܐ ܒܒܐ ܒܫܪܝܐ ܝܠܗ ܓܘܢ. ܬܠܝܬܝܘܬܐ ܩܕܝܫܬܐ ܡܨܚ ܐܡܪܚ ܠܗ. ܐܠܗܐ ܒܓܢܗ ܝܠܗ ܓܘܢ ܒܚܝܐ. ܝܥܢܝ، ܡܪܢ ܓܘ ܗܡܙܡܢܗ، ܓܘ ܝܘܚܢܢ 14 ܓܪܓܐ ܕ23، ܒܐܡܪܐ ܝܠܗ، ܓܘܘܒ ܠܗ ܝܫܘܥ ܐܡܝܪܗ: ܐܢ ܐܢܫܐ ܡܚܒ ܠܝ، ܗܡܙܡܢܝ ܟܐ ܢܛܪ، ܘܒܒܝ ܒܬ ܡܚܒ ܠܗ، ܘܠܟܣܠܗ ܒܬ ܐܬܚ، ܘܡܢܙܠ ܟܣܠܗ ܒܬ ܥܒܕܚ. ܚܙܝܡܘܢ، ܐܢ ܐܢܫܐ ܢܛܪ ܦܘܩܕܢܝ، ܐܝ ܕܐܡܝܪܗ ܕܘܝܕ ܡܠܟܐ ܓܘ ܓܪܓܐ 32: في طريق وصاياك أجري. ܦܘܩܕܢܘܟ ܒܬ ܓܘܓܢ. ܐܢ ܢܛܪܬ ܦܘܩܕܢܐ ܕܐܠܗܐ، ܐܢ ܢܛܪܚ ܦܘܩܕܢܐ ܕܐܠܗܐ، ܚܕܝܐ ܒܬ ܗܘܚ. ܡܪܝܐ ܒܬ ܡܪܚܩ ܠܗ ܒܝܫܐ ܡܢܢ. ܚܕܟܡܐ ܓܗ̈ܐ ܒܬ ܢܦܠܚ ܓܘ ܓܘܪܒܐ ܐܝܟ ܕܐܡܝܪܝ ܒܫܪܝܬܐ، ܐܝܢܐ ܐܠܗܐ ܝܠܗ ܡܢܢ. ܐܢ ܐܠܗܐ ܥܡܝ ܝܠܗ، ܡܘ ܒܬ ܥܒܕ ܠܝ ܒܪܢܫܐ؟ ܩܐ ܒܘܬ ܕܐܗܐ ܡܪܢ ܒܐܡܪܐ ܝܠܗ: ܐܢ ܐܢܫܐ ܢܛܪ ܦܘܩܕܢܝ، ܐܢ ܐܢܫܐ ܡܚܒ ܠܝ، ܗܡܙܡܢܝ ܟܐ ܢܛܪ. ܣܒܒ ܠܐ ܡܨܚ ܢܛܪܚ ܗܡܙܡܢ ܕܐܠܗܐ ܐܢ ܠܐ ܡܚܒܚ ܠܗ. ܐܢܐ ܠܐ ܡܨܢ ܐܡܪܢ ܡܚܒܢ ܐܠܗܐ، ܐܝܢܐ ܦܘܩܕܢܗ ܠܐ ܢܛܪܢ، ܕܓܘܠܐ ܝܘܢ. ܪܒܐ ܐܢܫ̈ܐ ܡܝܡܪܝܢ، ܝܕܥܬ ܐܝܬ ܐܠܗܐ؟ ܗܐ، ܗܐ، ܐܝܬ ܐܠܗܐ، ܗܠܒܬ ܐܢܐ ܙܕܥܢ ܡܢ ܐܠܗܐ. Okay، ܥܒܕܬ ܠܗܘܢ ܦܘܩܕܢܐ ܕܐܠܗܐ؟ ܠܐ. ܐܝ ܕܓܠ، ܐܝ ܩܛܠ، ܐܝ ܙܢܐ، ܟܠ ܡܢܕܝ ܒܥܒܕ. ܟܠ ܡܢܕܝ. ܐܘܐ ܝܐܡܪ ܐܢܐ ܟܐ ܡܚܒܢ ܐܠܗܐ. So ܡܫܝܚܐ ܒܐܡܪܐ ܝܠܗ، ܐܢ ܐܢܫܐ ܡܚܒ ܠܝ، ܗܡܙܡܢܝ ܟܐ ܢܛܪ، ܘܒܒܝ ܒܬ ܡܚܒ ܠܗ، ܘܠܟܣܠܗ ܒܬ ܐܬܚ، ܘܡܢܙܠ ܟܣܠܗ ܒܬ ܥܒܕܚ. ܘܐܢ ܒܒܐ ܒܐܬܝܐ ܝܠܗ، ܘܐܢ ܒܪܘܢܐ ܒܐܬܝܐ ܝܠܗ، ܝܐ ܪܒ ܪܘܚܐ ܕܩܘܕܫܐ ܠܐ ܐܬܐ ܥܒܕ ܡܢܙܠ ܟܣܠܘܟ؟ ܠܟܣܠܟܝ؟ ܕܟܘܪܘܢ ܐܝܡܢ ܕܐܒܪܗܡ ܚܙܐ ܠܗ ܬܠܬܐ ܓܢܬ̈ܐ ܒܐܬܝܐ ܠܟܣܠܗ، ܩܐ ܒܟܬܗ ܣܪܐ ܡܢܗ ܩܘ ܓܠܕܐ ܩܪܩܙ، ܘܐܝܬ ܠܚܡܐ. ܣܒܒ ܐܒܪܗܡ ܪܒܐ ܝܗܘܐ ܠܒܗ ܓܘܪܐ، ܪܒܐ ܗܝܪܢܐ ܝܗܘܐ. ܐܘ ܕܗܘܡܙܡ ܠܗ ܡܢܗ ܬܪܝ ܡܠܐܟ̈ܐ، ܐܘ ܕܗܘܡܙܡ ܠܗ ܡܢܗ ܡܪܝܐ ܝܗܘܐ. ܡܪܢ ܓܢܗ ܐܬܐ ܠܗ ܓܘ ܒܝܬܐ ܕܐܒܪܗܡ. ܐܕܝܘܡ ܡܪܝܐ ܒܬ ܐܬܐ ܓܘ ܒܝܬܘܟ، ܕܝܠܗ ܠܒܘܟ. ܒܬ ܐܬܐ ܓܘ ܒܝܬܟܝ، ܕܝܠܗ ܠܒܟܝ. ܐܢ ܦܘܩܕܢ̈ܐ ܕܝܗ ܢܛܪܚ ܠܗܘܢ، ܒܬ ܫܪܐ ܥܡܟܝ، ܒܬ ܫܪܐ ܥܡܘܟ. ܘܐܢ ܝܠܗ ܐܠܗܐ ܥܡܘܟ، ܐܢܬ ܠܝܬ ܣܢܝܩܐ ܐܚܪܢܐ ܗܝܟ ܡܢܕܝ. ܠܐ ܝܘܬ ܣܢܝܩܬܐ ܐܢܬ ܐܚܪܢܐ ܗܝܟ ܡܢܕܝ. ܠܐ ܝܘܚ ܣܢܝܩܐ ܗܝܟ ܚܕ ܡܢܢ ܐܚܪܢܐ ܚܕ ܡܢܕܝ. ܣܒܒ ܐܠܗܐ ܥܡܢ ܝܠܗ. ܓܘ ܕܐܗܐ ܐܝܡܢ ܕܐܠܗܐ ܗܘܐ ܥܡܢ، ܒܬ ܗܝܪܢ، ܒܬ ܡܠܝ ܠܗ ܠܒܐ ܕܝܢ ܡܢ ܚܘܒܐ ܕܝܗ. ܘܐܝܡܢ ܕܚܘܒܐ ܕܐܠܗܐ ܐܝܬܢ ܓܘ ܠܒܘ̈ܬܢ، ܗܝ ܥܕܢܐ ܐܚܢܢ، ܗܘ ܚܘܒܐ ܕܐܠܗܐ يعكس، ܒܬ reflect، ܒܬ ܥܒܕ ܕܗܘ ܕܝܠܗ ܒܪܩܘܒܠܘܟ ܩܕ ܡܚܒܬ ܠܗ. ܣܒܒ ܗܝ ܥܕܢܐ ܐܢܬ ܠܐ ܝܘܬ ܒܚܝܐ، ܐܠܐ ܐܢܬ ܡܝܬܐ ܝܘܬ، ܘܐܢܐ ܡܝܬܐ ܝܘܢ، ܘܐܢܬ ܡܝܬܐ ܝܘܬ، ܣܒܒ ܝܫܘܥ ܡܫܝܚܐ ܒܚܝܐ ܝܠܗ ܓܘܘܟ. ܝܫܘܥ ܡܫܝܚܐ ܒܚܝܐ ܝܠܗ ܓܘܟܝ. ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܒܚܝܐ ܝܢܐ ܓܘܢ، ܩܕ ܐܚܢܢ ܕܝ ܣܢܚ ܗܘܐ ܒܫܪܚ ܡܚܘܒܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܡܠܝ ܠܢ ܐܠܗܐ، ܡܠܝ ܠܢ ܐܠܗܐ ܡܢ ܚܘܒܐ ܕܝܗ، ܘܒܩܕ ܐܚܢܢ ܓܘܓܚ ܗܪ ܕܗܝ ܥܕܢܐ ܙܐ ܓܘ ܐܘܪ̈ܚܬܐ ܕܝܗ. ܩܐ ܒܘܬ ܕܐܗܐ ܐܝܡܢ ܕܘܝܕ ܡܠܟܐ ܒܐܡܪܐ ܝܠܗ، ܐܢܐ ܓܘ ܐܘܪ̈ܚܬܐ ܕܝܘܟ ܒܬ ܓܘܓܢ، ܣܒܒ ܐܢܬ ܠܒܝ ܒܬ ܓܪܘܣܬ ܠܗ، ܒܬ ܡܠܬ ܠܗ، enlarge ܒܬ ܥܒܕܬ ܠܗ. ܚܙܝܡܘܢ، ܚܙܝܡܘܢ ܡܘܚܒ̈ܝ، ܚܙܝܡܘܢ ܐܢ ܓܘܫܩ ܠܘܟܘܢ ܒܠܟܐ ܓܘ ܫܪܝܬܐ ܕܡܟܪܙܬܝ، ܐܝܡܢ ܫܘܪܐ ܠܝ ܡܟܪܘܙܐ ܩܐ ܕܝܘܟܘܢ ܡܢ ܕܐܗܐ ܡܙܡܘܪܐ ܕ119، ܒܝܬܐ ܕܕܠܬ. ܚܙܐ ܠܘܟܘܢ ܩܕܡܝܬܐ ܓܘ ܫܪܝܬܐ ܕܐܟܝ ܝܗܘܐ ܓܢܝ ܕܒܝܫ ܠܗ ܠܐܪܥܐ، ܥܦܪܐ، ܚܫܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܡܢ ܕܐܗܐ ܐܚܘܠ ܕانحباط، ܡܢ ܕܐܗܐ ܐܚܘܠ ܕܣܩܕܬܐ ܘܥܓܙܬܐ ܘܡܪܥܬܐ ܕܝܗܘܐ ܕܘܝܕ ܡܠܟܐ ܓܘܗ، ܐܢܐ ܘܐܢܬ ܟܐ ܥܒܪܚ ܓܘܗ. ܡܢ ܢܓܣܬܢ ܒܚܙܝܐ ܝܘܚ ܐܝܡܢ ܡܘܕܝ ܠܗ ܒܚܛܝܬ̈ܐ ܕܘܝܕ ܡܠܟܐ، ܚܙܐ ܠܢ ܩܕ ܫܘܪܐ ܠܗ ܒܪܝܡܐ ܘܒܪܝܡܐ ܘܫܘܪܐ ܠܗ ܓܪܘܘܣܐ ܓܘܗ ܗܡܙܡܢ ܕܐܠܗܐ. ܚܙܝܡܘܢ ܓܘ ܓܪܓܐ ܕ25 ܐܡܝܪܗ ܓܢܝ ܕܒܝܫܬܐ ܝܠܗ ܒܐܪܥܐ. ܚܪܬܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܐܝܡܢ ܫܘܪܐ ܠܗ ܢܝܚܐ ܢܝܚܐ ܐܠܗܐ ܗܝܘܪܗ ܗܘܝܐ ܡܢܗ ܡܢܗ ܫܪܘܝܐ ܝܠܗ ܓܪܘܘܣܐ ܓܘ ܕܗܝ علاقة ܕܝܗ ܡܢ ܐܠܗܐ. ܡܢ ܕܘܓܠܐ ܦܪܩܐ ܝܠܗ. ܒܐܡܪܐ ܕܘܓܠܐ ܡܪܚܩ ܡܢܝ. ܓܘ ܓܪܓܐ ܕ29 ܒܐܡܪܐ ܝܠܗ، ܐܢܐ ܓܘܒܝ ܠܝ ܐܘܪܚܐ ܕܦܘܩܕܢܘܟ، ܐܘܪܚܐ ܕܗܩܘܬܐ ܓܘܒܝ ܠܝ ܓܘ ܓܪܓܐ ܕ30. ܚܪܬܐ ܓܘ ܓܪܓܐ ܕ31 ܒܐܡܪܐ ܝܠܗ ܓܢܝ ܕܒܝܫ ܠܗ ܒܣܗܕܘܬܘܟ، ܒܗܡܙܡܢܘܟ، ܒوصايا ܕܝܘܟ، ܩܡܬܐ ܒܥܦܪܐ ܕܒܝܫܬܐ ܝܗܘܐ، ܐܝܢܐ ܐܢܬ ܩܡ ܦܚܠܬ ܠܝ، ܓܢܝ ܩܡ ܡܪܡܬ ܠܗ ܗܕܝܐ، ܫܘܪܐ ܠܝ ܐܢܐ ܒܬܒܫܐ ܒܗܡܙܡܢ̈ܐ ܕܝܘܟ، ܒوصايا ܕܝܘܟ. ܒܐܡܪܐ ܝܠܗ ܚܪܬܐ ܓܘ ܓܪܓܐ 32، ܒܐܡܪܐ ܝܠܗ ܓܘ ܐܘܪܚܐ ܕܦܘܩܕܢܘܟ ܐܢܐ ܒܬ ܓܘܓܢ، ܩܕ ܗܝ ܡܨܝܐ ܡܡܛܝܐ ܠܝ ܠܫܡܝܐ. ܐܘܪܚܐ ܕܦܘܩܕܢܘܟ. ܡܢ ܕܗܝ ܐܚܘܠ ܕܝܗܘܐ ܣܩܝܕܐ ܘܥܓܙ ܘܣܩܝܕܐ، ܐܝܢܐ ܕܘܝܕ ܡܠܟܐ ܐܡܝܪܝ ܩܐ ܕܝܘܟܘܢ ܒܫܪܝܬܐ ܨܘܠܐ ܠܗ، ܛܠܒ ܠܗ، ܣܒܒ ܒܝܕܥܝܐ ܝܠܗ ܒܓܢܗ ܠܝܬܢ ܚܕ ܡܥܘܢܐ ܐܚܪܬܐ ܫܒܘܩ ܡܢ ܐܠܗܐ. ܐܝܡܢ ܕܐܠܗܐ ܩܡ ܫܡܥ ܠܗ، ܩܡ ܡܪܡ ܠܗ ܡܢ ܓܘ ܕܗܝ ܐܚܘܠ ܕܝܗܘܐ ܣܩܝܕܐ ܘܥܓܙ، ܘܠܒܗ ܩܡ، ܒܐܡܪܐ ܠܒܝ ܒܬ ܓܪܘܣܬ ܠܗ. ܡܘܕܝ ܠܒܝ ܒܬ ܓܪܘܣܬ ܠܗ؟ ܝܥܢܝ ܡܘܕܝ، you will enlarge my heart، ܝܥܢܝ ترحب قلبي. ܝܥܢܝ ܡܨܢ ܡܬܢܐ ܩܐ ܕܝܘܟܘܢ ܚܕܐ ܦܨܠܐ ܩܕ ܐܚܢܢ ܪܒܐ ܓܗ̈ܐ ܫܡܥܚ ܐܕܝܘܡ ܓܘ ܕܘܟܬܘܪܘܬܐ، ܐܣܘܬܐ، ܐܝܡܢ ܕܚܕ ܐܢܫܐ ܕܘܠܗ، ܐܝܬ ܠܗ problem ܡܢ ܠܒܐ ܕܝܗ، heart attack ܗܘܝܐ ܝܠܗ، ܒܚܙܝܐ ܝܘܚ ܩܕ ܕܘܢܐ ܬܠܬܐ ܘܪ̈ܝܕܗ ܕܒܝܩܐ ܝܢܐ. ܬܠܬܐ ܘܪ̈ܝܕܗ، ܐܪܒܥܐ ܘܪ̈ܝܕܗ. ܡܘ ܝܥܒܕܝ؟ ܝܥܒܕܝ ܠܗ bypass. ܝܥܢܝ ܪܫ ܕܗܘ ܘܪܝܕܐ ܡܝܬܝ ܚܕ ܘܪܝܕܐ ܐܚܪܢܐ ܡܢ ܐܩܠܗ ܫܩܠܝ ܠܗ، ܝܥܒܪܝ bypass ܪܫ ܕܐܗܐ، ܩܕ ܫܪܐ ܕܡܐ ܒܓܘܓܐ ܓܘ ܠܒܐ ܘܠܐ ܗܘܝ ܠܗ ܗܘ ܒܪܢܫܐ ܗܝܟ مشكلة. ܝܢ ܒܬ ܚܙܝܬܘܢ ܐܗܐ صمام ܕܐܝܬܢ ܓܘ ܠܒܐ، valve ܕܐܝܬܢ ܓܘ ܠܒܐ، ܟܐ ܫܚܠܦܝ ܠܗ. ممكن ܒܝܕ ܚܝܘܢ̈ܐ ܝܢ ܒܚܕ pipe، ܦܪܝܫܐ ܦܪܝܫܐ ܐܝܢܝ ܕܘܟܬܘܪ̈ܐ ܟܐ ܡܦܠܚܝ ܠܗ. ܡܘ ܝܥܒܕܝ؟ ܠܒܐ ܕܐܢܫܐ ܟܐ ܫܒܩܝ ܠܗ ܩܕ ܓܘܓ، ܩܕ ܗܘܐ ܪܗܬ ܘܠܐ ܥܓܙ ܘܠܐ ܡܪܥ ܡܢܕܪܫ. ܐܠܗܐ، ܐܢܐ ܐܝܐ ܚܕ ܛܘܦܣܐ ܒܝܗܒܐ ܝܘܢ ܩܐ ܕܝܘܟܘܢ. ܐܝܢܐ ܐܝܡܢ ܕܐܠܗܐ، ܐܚܢܢ ܓܘܓܚ ܒܦܘܩܕܢܐ ܕܝܗ، ܐܠܗܐ ܡܘ ܝܥܒܕ؟ ܠܒܐ ܕܝܢ ܡܘ ܝܥܒܕ ܠܗ؟ ܟܐ ܡܠܝ ܠܗ ܡܢ ܪܘܚܐ ܕܩܘܕܫܐ، ܟܐ ܡܠܝ ܠܗ ܡܢ ܛܝܒܘܬܐ ܕܝܗ. ܒܫܪܚ ܐܚܢܢ ܗܡܙܘܡܐ وصايا ܕܐܠܗܐ، ܒܫܪܚ ܐܚܢܢ ܡܟܪܘܙܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܒܫܪܚ ܐܚܢܢ ܡܠܘܦܐ ܩܐ ܒܪܢܫܐ ܩܕ ܕܐܟܝ ܚܝܝ ܓܘ ܚܝ̈ܐ ܕܬܘܒܬܟܪܘܬܐ. ܐܝܟ ܕܗܡܫܐ ܐܢܐ ܐܡܝܪܐ ܝܘܢ ܘܗܡܫܐ ܒܬ ܡܘܕܢ، ܗܝܟ ܚܕ ܡܢܢ كامل ܠܝܬ، ܐܢܐ ܚܛܝܐ ܝܘܢ، ܘܗܡܫܐ ܓܪܓ ܡܘܕܚ ܒܚܛܝܬܢ ܡܘܚܒ̈ܝ. ܐܝܟ ܕܘܝܕ ܡܠܟܐ، ܡܘܕܚ ܒܚܛܝܬܢ ܩܕ ܐܠܗܐ ܡܪܚܡ ܥܠܢ. ܟܠܢ ܚܛܝ̈ܐ ܝܘܚ. ܐܝܡܢ ܕܡܘܕܚ ܒܚܛܝܬܢ، ܐܠܗܐ ܒܬ ܩܒܠ ܠܢ. ܬܘܒܐ ܕܝܢ، repentance ܕܝܢ ܒܬ ܩܒܠ ܠܗ. ܐܠܗܐ ܒܬ ܡܠܝ ܠܗ ܠܒܢ ܡܢ ܪܘܚܐ ܩܕܝܫܐ، ܒܬ ܝܗܒܠ ܠܢ حكمة، ܒܬ ܝܗܒܠ ܠܢ ܦܪܡܝܬܐ، ܒܬ ܝܗܒܠ ܠܢ ܐܘܪܚܐ ܕܦܪܡܝܬܐ ܕܗܡܙܡܢ̈ܐ ܕܐܠܗܐ، ܩܕ ܐܝܡܢ ܕܩܪܚ ܠܗܘܢ ܗܡܙܡܢ̈ܐ ܕܐܠܗܐ، ܠܐ ܒفلسفة ܕܥܠܡܐ، ܠܐ ܒܕܐܗܐ فلسفة ܕܕܘܢܝܐ ܩܕ ܐܕܝܘܡ ܡܠܘܦܐ ܝܢܐ ܚܠܛܐ، ܩܕ ܦܠܛܐ ܠܗ ܒܪܢܫܐ ܡܢ ܐܘܪܚܐ ܕܗܡܙܡܢ ܕܐܠܗܐ، ܡܢ ܦܘܩܕܢܐ ܕܐܠܗܐ. ܐܠܐ ܐܠܗܐ ܒܬ ܡܠܝ ܠܢ ܒܪܘܚܐ ܩܕܝܫܐ، ܐܝܟ ܕܡܠܝ ܠܗ ܩܐ 12 ܬܠܡܝ̈ܕܐ، ܐܝܟ ܕܡܠܝ ܠܗ ܩܐ ܦܘܠܘܣ ܫܠܝܚܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܚܙܐ ܠܘܟܘܢ ܐܝܡܢ ܐܬܐ ܠܗ ܗܡܙܘܡܐ ܩܐ ܦܝܠܝܟܣ ܕܝܗܘܐ ܘܠܝ، ܬܚܡܢܝܬ̈ܐ ܕܦܝܠܝܟܣ ܟܠܗ ܩܡ ܫܚܠܦ ܠܗܘܢ، ܣܒܒ ܗܡܙܘܡܐ ܝܗܘܐ ܐܠܗܐ ܓܘ ܦܘܡܐ ܕܦܘܠܘܣ ܫܠܝܚܐ. ܐܠܗܐ ܒܬ ܗܡܙܡ ܓܘ ܦܘܡܘܟ ܐܝܡܢ ܕܐܬܐ ܗܘ ܡܪܢ ܝܫܘܥ ܡܫܝܚܐ ܘܪܘܚܐ ܩܕܝܫܐ ܫܪܐ ܓܘܘܟ ܘܫܪܐ ܥܡܟ. ܗܝ ܥܕܢܐ ܡܪܝܐ ܒܬ ܫܪܐ ܗܡܙܘܡܐ ܓܘ ܦܘܡܐ ܕܚܕ ܚܕ ܡܢܢ، ܒܬ ܡܠܝ ܠܗ ܠܒܢ حكمة، حكمة ܐܠܗܝܬܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܩܐ ܕܝܢ ܓܘ 1 ܡܠܟ̈ܐ، ملوك الأول، ܩܦܠܐܘܢ ܕ4 ܘܓܪܓܐ ܕ29، ܒܐܡܪܐ ܝܠܗ، ܗܕܟܐ ܐܠܗܐ ܒܐܡܪܐ ܝܠܗ، ܝܗܒܠ ܠܗ ܐܠܗܐ ܩܐ ܕܘܝܕ، ܡܚܠܝܬܐ، ܩܐ ܫܠܝܡܘܢ، حكمة، wisdom، ܩܡ ܝܗܒܠ ܠܗ، ܒܐܡܪܐ ܝܠܗ، ܘܦܪܡܝܬܐ ܪܒܐ ܪܒܐ، ܘܠܒܗ ܒܐܡܪܐ ܩܡ ܓܪܘܣ ܠܗ، ܠܒܗ ܩܡ ܡܦܬܝ ܠܗ، ورحبة قلب ܩܡ ܥܒܕ ܠܗ، ܐܝܟ ܕܗܘ ܚܝܙܐ ܕܝܠܗ ܥܠ ܝܡܬ̈ܐ. ܗܕܟܐ ܒEnglish ܕܘܠܗ ܒܐܡܪܐ ܝܠܗ، And God gave Solomon wisdom and exceedingly great understanding and largeness of heart like the sand on the seashore. ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܣܒܒ ܫܠܝܡܘܢ ܡܠܟܐ ܝܗܘܐ ܩܘܪܒܐ ܕܐܠܗܐ، ܐܠܗܐ ܩܡ ܡܠܝ ܠܗ ܠܒܗ، ܩܡ ܝܗܒܠ ܠܗ ܗܝ حكمة. ܘܗܝ حكمة ܐܚܢܢ ܣܢܝܩܐ ܝܘܚ ܐܠܗ ܐܕܝܘܡ ܝܘܡܐ. ܩܕ ܐܡܪܚ ܝܐ ܡܪܝܐ، ܗܝ حكمة ܕܝܗܒܐ ܠܘܟ، ܗܝ ܦܪܡܝܬܐ، ܗܝ ܚܟܡܬܐ، ܗܝ ܥܩܠܕܪܘܬܐ، ܗܝ wisdom، ܩܕ ܐܢܬ ܝܗܒܐ ܠܘܟ ܩܐ ܫܠܝܡܘܢ ܡܠܟܐ، ܗܒܠܗ ܩܐ ܕܝܢ ܩܕ ܦܪܡܚ وصايا ܕܝܘܟ ܘܢܛܪܚ ܠܗܘܢ، ܘܐܢܬ ܒܫܦܩܬܘܟ ܥܒܕܬ ܪ̈ܚܡܐ ܥܠܢ. ܐܡܝܢ. ܝܐ ܡܪܝܐ ܒܪܘܚܘܟ ܩܕܝܫܐ ܗܝܪܢ. ܡܘܚܒ̈ܝ، ܫܟܘܪ ܠܐܠܗܐ ܩܕ ܐܕܝܘܡ ܐܘܦ ܐܗܐ ܒܝܬܐ ܕܕܠܬ ܩܡ ܥܒܕܢ ܩܐ ܕܝܘܟܘܢ ܡܢ ܡܙܡܘܪܐ ܕ119. ܐܢ ܐܠܗܐ ܒܣܡܐ ܠܗ ܒܥܕܢܬܐ ܕܝܢܐ ܒܐܬܝܐ ܒܬ ܟܡܠܢ، ܡܟܡܠܢ ܡܢܕܪܫ ܡܢܘܟܘܢ. ܒܝܬܐ ܕܗܐ، ܗܠ ܐܝܓܗ ܕܒܚܝܠܐ ܕܐܠܗܐ ܒܗܝܪܬܐ ܕܡܪܝܐ ܦܪܩܢ ܐܗܐ ܡܙܡܘܪܐ ܩܕ ܚܪܬܐ ܫܪܚ ܒܡܙܡܘܪ̈ܐ ܐܚܪ̈ܢܐ. ܐܝܟ ܕܗܡܫܐ ܬܘܢܝܐ ܝܘܢ ܩܐ ܕܝܘܟܘܢ ܨܠܝܬܘܢ ܒܘܬ ܕܝܝ ܚܛܝܐ، ܩܕ ܐܠܗܐ ܗܘܐ ܗܝܪܢܝ ܓܘ ܟܠ ܐܢܐ ܡܢܕܝܢ̈ܐ ܕܥܒܕܐ ܝܘܢ، ܘܚܩܪܐ ܘܫܘܗܪܐ ܗܡܫܐ ܗܘܐ ܩܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܫܒܩܢܘܟܘܢ ܒܫܝܢܐ، ܗܠ ܐܝܓܗ ܕܬܦܩܢ ܒܝܘܟܘܢ ܓܘ ܚܕܐ ܚܠܩܬܐ ܐܚܪܬܐ. ܦܘܫܘܢ ܒܫܠܡܐ.